အားလုံးပဲမင်္ဂလာပါရှင်။ Nightmare Story Channel ကနေပြန်လည်လို့ကြိုဆိုလိုက်ပါရစေ။ပရိသတ်ကြီးဒီကနေ့မှနားဆင်ရမှာကတော့စာရေးသူဒီဝတာရေးသားထားတဲ့နမိတ်ဆိုတဲ့ဇာတ်လမ်းလေးပါရှင်။ဟုတ်ကဲ့ပါ။ဘလို့စိတ်ဝင်စားဖွယ်ရာဇာတ်လမ်းလေးတစ်ပုဒ်ပြန်မလဲဆိုတာကတော့ပရိသတ်ကြီးနားဆင်ပေးကြပါအောင်နော်။ Bank in Land ဟုအမည်ပေးထားသောပုဂ္ဂလိကအထက်တန်းကျောင်းကြီးကကြီးကျယ်ခမ်းနားလာတဲ့ခေတ်သစ်ပညာရေးစနစ်အောက်မှာပေါ်ပေါက်လာတဲ့ကျောင်းကြီးဖြစ်တဲ့အညီဂီတာနဲ့ကာယပညာကိုပါသင်ကြားပေးတယ်။စာအသင်အပြလည်းအထူးကောင်းမွန်တဲ့အတွက်အောင်ချက်ကောင်းပြီးစာသင်စားသူအများပြားလာတယ်။ညနေပိုင်းပီတီချိန်ဖြစ်၍ကျောင်းအားကစားခွင့်တွင်ဘောလုံးကန်သူကကန်ဘတ်စကတ်ဘောကစားသူကကစားချက်တောင်ရိုက်သူရိုက်နဲ့စာသင်သားများပျော်ရွှင်စွာဆောက်ကစားနေကြပါတယ်။ရှင်မူလဲသူ၏ဂီတာချိန်ပြီးသွားပြီမို့လက်ဆွဲတော်တယောနဲ့ဂီတာကိုအိတ်ထဲကိုထည့်၍နားနေကန်သူတို့ကပစ္စည်းတွေကိုတင်စီပြီးဆရာဆရာမတွေကိုနှုတ်ဆက်ကအခန်းပြင်သို့ထွက်လာခဲ့ပါတယ်။ကရိုက်တာတို့အယောက်မှာသုံးရွှေစင်းနဲ့စုံနေ။ဟေးတုံး။ဗာလေအတန်းပြီးသွားပြီလား။ရှင်မိုးခေါင်းလေးကိုငိုက်ကြလာကသုံးရွှေစင်းရဲ့ပါလီကိုနမ်းမြည်ပြု။"အိုးကုမိုးကလည်းကရိုက်တာကြီးမှဟိုမှာအခန်းထဲကကလေးတွေဝိုင်းကြည့်နေတယ်။ဆရာမကြီးတွေ့တော်ရင်လည်းမကောင်းဘူး။တွေ့မြတော်ရင်ကုမိုးနဲ့တုံကိုအလောက်ထုတ်ပြစ်လိုက်မယ်ထင်တယ်။ဒီနေ့တော့ဆရာမကြီးအလောက်ထုတ်လို့မရတော့ပါဘူး။ဒီနေ့ကတောက်ကြနေဆိုတော့သူတို့တနေ့လာကြမှကုမိုးတို့ကိုအလောက်ထုတ်လို့ရမှာလေ။ဒါနဲ့သုံးရက်တန်လေးကကုမိုးရဲ့တပည့်မတယောက်ရဲ့အတန်းနဲ့အရန်တူတာပဲသိလား။ဟုတ်လား။ကဲကိုဆရာလက်ထရဆောင်တွေကိုဘာလို့ကုတယ်မပေးရတာလဲဟုတ်ကဲ့ပါတုံးရင်မနေ့ကအကြောင်းပေးပြီးတုံးမဲဒီနေ့ညနေရှော့လိုက်မယ်ပြောထားတယ်လေကဲပြောပေးသွားကြလဲရိုလာကိုစတာသွားစီမယ်ကလီကလာတုံးရင်ရှက်ဆရာကြီးအိုးကိုရီးယားလည်းဘာလို့ရှက်ရမှာလဲတုံးကကိုချစ်သူရဲ့လက်မအောင်ဆုပ်ကန်ပြီးတော့အသေးတရားရအရသာကိုခန့်ကျင်တာသိရလားကိုရဲ့တုံးကလေကွာမဟုတ်တာတွေမဟုတ်တာဆိုလဲသုံးစေးကျင်တယ်လိုက်ဖို့ဒါပဲချစ်သူကြီးစားပွားမှာမိန်းကလေးဆန္ဒအမှန်တရားကဥပဒေကဲ့သို့အာနာတီတီမို့ရေမို့ခေါင်းငိမ့်လိုက်ရပါတယ်။သူကလည်းဆက်ကြောတတ်တရားလိုတက်ကြွကပျော်မြူနေတော့တယ်။ရေမို့ဤကားလေးဖြင့်ချစ်သူကိုပျော်ရှင်ဖွယ်ရာကဘာလေးစီသို့ပို့ရန်မောင်းထွက်လာခဲ့ပါတယ်။အရင်ဆုံးသူ့ကိုအဝတ်စားလဲဖို့ပြန်ပို့ရသေးတယ်။ပြီးမှရေမို့သူ့အိမ်သူဝင်ကအဝတ်စားလဲရတယ်ဒီတိုင်းတော့ရင်ဆရာဆရာမတွေကလေးကလာစော်ကစားကြတဲ့လူတွေထင်ကြအောင်မီသူတွေကြင်ကြင်နူနူစကားတွေပြောရင်မောင်းလာခဲ့ရာဒရိဆန်ဦးရင်ဝင်အတွင်မှာကစားခွင့်သို့ရောက်လာခဲ့တယ်။ရဲမှုရဲ့လက်မကိုအတင်းဆွဲခေါ်ပြီးကစားခွင့်နဲ့ဝင်၍မိုးပြန်ရထားလက်မယုံသို့ဖြေတယ်။ကိုရဲဟူပေါ်ကြရင်သုံးကိုဖတ်ထားတော့ရထားကိုမစီးရဲပေမဲ့သုံးကိုတော့ဖတ်ထားရပါတယ်။ဒီလိုနဲ့ရဲမှုတို့ရထားပေါ်ရောက်လာခဲ့တယ်။ရထားကဆားထွက်ခဲ့ပြီစိတ်ကိုတင်းထားတော့လေကြောက်စိတ်ကိုဖြောက်ရမရတခြားစည်းသူတွေပြောလို့ဩကြောက်လို့ဩအော်နေကြတော့လေရင်းမှုအတန်ပင်မထွက်နိုင်ခဲ့တုံးကရင်သိမ့်တုံရတာကိုခုံမင်းစွာခံစားရင်ပျော်မြူးနေတယ်ချစ်သူကိုကြည့်ပြီးတော့ရင်းမှုမပြောနိုင်ရင်းနဲ့တလက်လက်ဖြစ်ကမူးဝေပြီးအန်ချင်းလိုလိုဖြစ်လာတယ်အလုံးတရာမှကြာမြင့်လာသည်ဟုရင်းမှုထင်နေတော့ရိုလာကိုစတာခရီးစဉ်သည်သူ့အသက်ထွက်လို့ဆဲဆဲမှပင်အဆုံးသက်သွားပါတယ်ကိုရဲ့ပြီးပြီလေဆင်းရအောင်ရဲမိုးရထားပေါ်မှာဆင်းမှုကြိုးစားပြီးထိုင်ရလိုက်တော့အရင်သမားတယောက်လိုရိမ့်ရိုင်သွားတယ်။ဟင်၊ကိုရင်ဘာဖြစ်တာလဲ?မူးနေပြီလား?"အင်း၊ဘာမှမဖြစ်ပါဘူး၊တုံးရဲ့။ကိုရင်နေသားရဲ့လား?"မူးတော့မူးနေသေးတယ်။ကိုရင်ကလည်းတိတ်ပြော့တာပဲ။ကလေးတွေတောင်ဘာမှမဖြစ်ဘူး။ကိုကအမင်းကြောက်တတ်တဲ့စိတ်ရှိနေရလေ။အမင်းကိုကြောက်စရာမလိုပါဘူး။ကိုရဲ့ကြောက်ရမှာတုံးကိုလေမဟုတ်ဘူးလား။တုံးရဲ့ဟာသားကြောင့်နှစ်ယောက်သားလွတ်လပ်ပေါ်ပါစွာရည်ဖြစ်ကြပါရဲ့။စားတော့ဆိုင်ဝင်ပြီးတော့တမယာကြီးဖြစ်ဖြစ်ကဗလာသေးဖြော်ကြီးပဲဖြစ်ဖြစ်တောက်လိုက်ပါလားကိုရဲ့ကောင်းသားပဲနှစ်ယောက်စလုံးရဲ့ဘဝတွေကအလောက်ကုစင်နဲ့တည်ငြိမ်နေပြီမို့လက်ထက်မင်္ဂလာပွဲဆင်နွှဲကတူနီကိုတိုင်းပြည်တူထောင်ဖို့အချိန်ခါလေးတည်နေပြီသုံးကိုရုလက်ထက်ချဆိုလားအိုးကိုရဲ့ဘာပြစ်လိုက်တာလဲဟင်သုံးကိုအရန်ချစ်တယ်ကြားလီတွေ့လို့ဝေးသွားမလားတွေးမိတာအိတ်မပြောတဲ့ညတွေတိတ်များနေပြီသုံးရဲ့သုံးကိုပိုင်ဆိုင်ခြင်းမေးကွာကိုရဲ့လက်ထက်ခွင့်နာနာကိုသုံးဘလို့သဘောရလဲ။သုံးဟာတ िश ူတရွက်ကိုထုတ်ပြီးညင်ညာစွာခောက်ရင်နှက်ခမ်းနှလွာဖြစ်ဖိလိုက်တယ်။အဲ့ဒီတ िश ူလေးကိုကိုရဲ့မှုအားလှမ်းပေးပြီးယူပြီးဖြန့်ချလိုက်တော့နှင်းစင်ကောင်နှက်ခမ်းလွာ၏အရာလေးကိုတွေးလိုက်ရတယ်။အဲ့ဒါအချစ်တစိတ်ခန့်နှိပ်ထားတဲ့လက်ထက်ခွင့်ပဲ။အိုးသုံးကိုလက်ထက်မယ်ဟုတ်လား။
Wanita ni jah, tuanye. Tuanye mibari kau kini baca mama no. Kuiye ni dah, tuanga song baby mahu lah. Pamiya jual lule. Soso ah, piala ronga dah. Mimiya betul malu le, lu mimi ni dide. Kuiye ni betul malu piala kiri le. Ah, tazu, kau mimi ya mesti cari tuan bibo. Kita lulu leri uisi tuan cawa le. Cita rute bawa, tapi iza wan sabji ya omi le. Kansa mah kau nanti mah cai mija dekai. Kami bingku piatan bilang de, lihat juga malai itu semujang langsung terjatuh tawarai. To, ini piaya lah. Piasong, aje nusong, sih kongsong ni dini bawa ku ye ye. Ku jamu tapi, leter kau dah nak kaya le jole. Mereka tak bawa bibi song tua dulu kan saya le, tapi ku jisu dini ku ye. Kedo, ku rupian saya ah. To le, ku ye uyan cedawi, belu cemam tibu. สิ่งนั้นสูงอีตัวสองพยายามพิสูจน์มือกูจริงๆแค่จอบเช่นนั้นแค่ตัวเชื่อมือใหญ่สิ่งขันสามมือก็แต่เชื่อเลยเสพบ่าวลุนิบาร์เลยอาหมาดูเรามาดูทว่าลานัยเดียจวนเลยคงอยู่ในมือเลยตัวเองเชื่อที่พยายามบุกไปเกเรสิ่งเหล่านี้จะเอาเงินนี้เชื่อเขาจะนุยารินในเลี้ยวพันเซนไปลุจะสูบไปกูเย่และถ้าพวกแกจะเอาเงินนี้ได้เมื่อไรเอาไหมแต่จอบเชื่อมือเสียใจมือต้องสิ่งที่ว่ากูเย่พี่เป็นเนี่ยไม่มีอุปนิบาร์บีกูมุ่ยมีบารุนเนี่ย อันนี้เราทำมุยาไปเลยถ้าสกุยตัวเมย์ก้าวกิ้วใส่ไปแล้วมองน้องกุยเอ็มอ่ะอ่ะที่กูพยายามนะไม่ยอมยันไหนดิเชื่อใจด้วยอันนี้แต่ในที่ต่างหัวใจหน่วยกูจูซาพิจารณาไปก้าวมองทว่าหลังเกี่ยวอะไรทุกเช้าจะเราเนี่ยมุ่งเชิงแต่ใจในจูมุ่งเดินทางสว่างอยู่ชาร์ลีจะพยายามจะมาการที่จะสื่อสื่อเชื่อชามีอะไรอย่างเจ้าเชื่อมุ่งมีลมยาเปล่าไปไป มันมีมาสั่งพิจารณาวิการเป็นยาเห็นตัวเลยและจะพันในเรื่องกูกายก็สติยาเห็นกูมันได้ทิ้งหลายอย่างเลยอาจารย์กูเชื่อตรงตัวว่าเลยใช้เพียงหนึ่งมือกูทิ้งไปก้าวกิ้วจะใส่หม้อในหลายอย่างเลยถ้าจะหม้อในเราในตัวตาเราเนี่ยอาศัยอย่างกิ้วใส่จ้าวเปล่าหนีหม้อจะไม่ไปเปล่าสิ่งเป็นพิจารณาเลยทุกข์ให้หม้อจะพันยังจะหม้อแรงการที่จะสี แล้วเลยมีจังผิวกูเพียบไปแล้วเป็นเช่นใส่มาอาจจะมองเวลาเราดูดูลายอะไรเชื่อมือที่จะเล่นเพียตัวไปช่องทรัพย์สินสัญญาอะไรพิจารณาเชื่อมือยันยาเป็นมาเลยใช่น่าจะสิ่งก็กระเป๋าอะไรจ้ะเนี่ยปุ่นเนี่ยไปเพียในตัวเช่นนี้มาช่องทรัพย์คุ้มตาอะไรจ้ะเพราะเราไปช่องทรัพย์แต่จูซาตัวเลยเช่นมันมีรอบอ่ะเช่นเปลี่ยนเปลี่ยนมองเวลาตัวเป็นการจีก้าตัวเองก็เลยกูวิ่งออนไลน์ไปเลย แค่ไม่อัดทุกเสียงใจอัดทุกแกนเนี่ยมากระเด็นจะหลังบอกมาเชื่อมือมันเริ่มเสียชีนี่เลยแม้มีเยอะแล้วก็คือละแต่คือเราเลยปฏิรูปในติดนี้ก็ชาวมาช้าสุดตลบเช่นนี้เลยเพจิจะมาดูตาลีอัดแต่เพียงเชื่อมือคุยมาชีดีเลยละทอยมองก็ตาเพียงตัวเชื่อมือก็จะไปรอผู้วางก็เปล่าไรไปเลยแต่เลยเสียงมาบอกว่าในกว่าเอาเราเนี่ยอายุจะอัดทุกแต่มาเราจะอุ้ยมีชีวาเลย อคุติตรีมียาตีบุเลยต้องยัดดาวชีเนบีปารากุจิเอาดาวจำแนงก็เสียเสียนี่ละมาปีที่ลูกว่ากว่าเก๋ในตัวเล่มเนี่ยเนบีมันน่าเกลียดพ่อมาไม่ใช่ยาตีบุเผาละลาวากว่าจะคือตัวซาจายาเอามาซาเซมาอุเชลาวากว่าตัวจ้าอาลงเล็กกงมาเมอุปวังก็จะนี่ก็คือจะใส่ด้วยก็ซาเต้าใส่แนวดูเข้าตัวมาเลยตามเช่นตัวเช่นใจมุ่งเชียมา ยาเสกเกตีแต่ยาแทนใจมีอะไรแต่ที่เรนนี่เสมอเป็นรูปชิ้นสูงยามมุมยูกูมาตีนายสามชีแต่ที่ยาลามีเชิงกูตาสามยอดในใจยาเจม้ากูเย่เย่เป็นรูปยาพี่ยาลาเลยตัวหมดทำมาตัววันนี้ไม่รู้ว่าตัวไหนกูยังรักทับกูเกี่ยวเข้มจุลัยไปเลยท้าวท้าจีเลวากูเย่เย่แต่ที่แม่สอนเลี้ยงในเด็กเชี่ยมูกาตัวพี่ยาลามีมาจ้าตลอดบ้ามาเลยตรงพี่ยาเจม้าชี ต้องช่วยเองก็จะบอกมาเยี่ยมพี่กูจีบีไม่ยืนรีจ้าลาบารอเลยต้องพี่เนี่ยจ้าอย่าละต้องดูแลเธอจ้าไม่สู้กูเย่ต้องมุ่งจะกับพี่เบียวบ้างกูเย่เย่จะคู่เบียวบ้างตัวพ่อไม่เบียวไหนหรอกแต่ไม่เชื่อเอ็งเกียร์ที่ยักษ์มองเยี่ยมมือจ้าวอยู่ท้ายเสียวมาจ้าวใจยูนิฟอร์มลีเนี่ยมั้งอุยเยี่ยมจะเลือกจะสาบเบียวอะไรไปโอเคจะมาตัวเย่เย่นี่จะไม่สวยบ้างเจ้าจ้ากูเย่พับเชื่อตัวยาอะไร ที่กูเชื่อที่พี่อาศัยเจ้าจ้าที่อาวารีมิงลีมองเยี่ยมว่าอาศัยทำเชื่อตรงก้ายากเกเรตัญญาจ้ากูมาอยากตัวละวะเชื่อเขาอยากลาเจ้าจ้าเอ๋อคุณเลยเว้ยเอาหน้าเจ้ามาเสียเสียมุยาเลยทั้งนั้นละพี่อาพี่อาพี่มาพี่อาลีกูเย่เย่เอ๋อหลงว่าพี่มาเก้าไหนตัวบุลาเจ้าจ้า
ဒီလိုအတိကင်းပြီးတော့တတိမိနေတာဘယ်လောက်ကြာမှလဲထောက်တာဖက်ပြီဖက်ပြီကိုမဆိုတာကတော့သူပြန်တတိရလာတဲ့အချိန်ကိုပဲစောင့်ရမှာပဲလေတိတ်ကန်ဆိုရင်တော့တသက်လုံးပဲဆိုပါတော့သူရွှေစဲဘာမှမပြောနိုင်တော့ရှိုက်တန်တက်တက်သာထွက်လာပြီးရဲမှုကိုတွတွကြီးစိုက်ကြည့်နေမိပါတယ်ဘလုံးမမခံစားနိုင်တော့ပဲမျက်နှာကိုလဝါးနဲ့အုပ်၍ရှိုက်ငူကအခန်းထဲမှာပြေးထွက်ခဲ့တော့တယ်မောက်တောင်အလဲပတ်လာခဲ့တာတုံးကဇောင်းခုငတ်တို့ခီးရှည်ထွက်တာတုံးချိန်နဲ့တုံးလီတိုင်တိုင်အတာကူးခဲ့ပြီးကဘာစီဖျားနာမှုကနာရာရှိကံယောဂါတစ်ခုကဲ့သို့တဏိတခြားဆိုးရွားလာခဲ့ပါတယ်အဆဆအယယာမယမနာပြောင်းလဲမှုဖြစ်စဉ်မှာရဲမှုမပါဝင်တဲ့ကဲ့သို့ရှိနေတယ်ရဲမတော်တဆဖြစ်စဉ်မှာစတင်ရွတ်ကြည့်ရင်၃နှစ်၃မိုးဆိုသည့်ကာလကိုဖြတ်တန်းလာခဲ့ပြီးရဲမှုကတော့အခုချိန်ထိမလုံမရှက်နဲ့အသက်ရှင်နေတော့လဲဘာမှလှုပ်ရှားမှုမရှိပကတိဝိညာဉ်မဲ့သူတယောက်လိုသာဖြစ်နေတယ်စေးရုံမှာတာရှည်ကြမြင့်လာပြီမို့ရဲမှုရဲ့ပေမှာမိသားစုဝင်တွေတယောက်မှရှိမနေတော့တာဝန်ကျသူနာပြုတယောက်သာတရက်တစ်ချိန်လာပြီးသွေးပေါင်ချိန်နှလုံးခုန်နှောင်းတိုင်းချိန်ပိုက်ချိတ်ချိန်အညေကြီးတုတ်တင်ချိန်တို့ဆောင်ရွက်ပေးပါတယ်တာဝန်ကျဆရာမရဲမှုအခန်းသို့ဝင်လာရာတက်ဆိုင်ထားသောပိုက်တွေဆက်တွေနဲ့မှတ်တမ်းများကိုစစ်စစ်လဲလှယ်နေတယ်တန်ရှင်းရေးပြုလုပ်ပေးနေစမှာရဲမှုမျက်ခုံတွေဖြစ်ခနဲ့ပွန်လာတယ်ဝေဝါနေတော့အမြင်အာရုံကြည်လင်လာချိန်မှာသူပြောင်းနေတယ်လဲဆိုတာတတိကျကျသိရအောင်စဉ်းစားတွေးကြည့်နေရှာတယ်။တန်ရှင်းဖြူစင်သောအခန်းရှုပ်ရှက်ခတ်နေသောပိုက်တွေသူပြောင်းနေတယ်လဲဆိုတာတွေးကြည့်လို့ရသွားပါတယ်။ဟာသူကဘာဖြစ်လို့ဈေးရောင်ကိုရောင်းနေရတာလဲ။ရုတ်တရက်လှုပ်ရှားလာပြီးအောင်းရင်လိုက်သည့်ရဲမှုရဲ့တန်ချောင်းသူနာပြုစရာမလေးအလန်တကြားဖြစ်သွားပြီ။ဟေးရှင်တတိယလာပြီ။စေဤထားပါရှင်အစေးတတ်ဖြစ်ပြီးတော့စိတ်ယုံရောက်နေရပါရှင်ခုမှတတိယလာတာအကောင်လုံးကောင်းသွားမှာပါဆီယမလေးဘလူပဲနှစ်သိမ့်သည်ဖြစ်စေရေမိုးစိတ်တည်ငြိမ်မှုမရနိုင်ဖြစ်နေတယ်အစေးတတ်ဖြစ်ခဲ့သည်ဆိုရင်ဘယ်တော့ကလဲဘလူဖြစ်ခဲ့တယ်လဲဆိုတာပြန်တွေ့ရင်သူယူသွေးတတ်ဖြစ်နေရှာတယ်တိတ်မကြခင်မှာသူနာပြူနှစ်ယောက်နဲ့ပါရာဂူဂျီဦးရဲ့မြင့်တို့မရှိမနှောင်းဆိုတယ်လို့ရောင်းလာကြပါတယ်မင်္ဂလာပါမောင်ရဲမိုးကျောက်ကမောင်ရဲကိုကူတာနေတယ်အာရုံကျော်တမားတော်ကြီးဒေါက်တာရဲမြင့်ပါမောင်ရည်ဒီဆေးရုံပေါ်မှာတတိမိနေတာအတော်ကြာသွားပါပြီအခုမောင်ရည်ဘလို့နေသေးလဲလက်ချောင်းတစ်ခုလုံးနာပြီးတော့ပူနေတယ်ဆရာရဲမူအဲ့ရပေါ်လဲအိမ်နေရင်ကမတက်မတာလေးတန်ဖြစ်ဆရာဝန်ကြီးကိုပြောလိုက်တယ်ဒေါက်တာရဲမြင့်ခေါင်းကျိပြပြီးရေဘူးထဲမှာရေကိုငှဲ့၍ပိုက်ကောက်လေးနဲ့ရဲမူကိုတိုက်လိုက်ပါတယ်ဖြည်းဖြည်းတော့ဖြည်းဖြည်းတိတ်ကိုပြင်ထန်ပြီးကြောက်စရာကောင်းတဲ့ရေတိုင်းမှုကိုခင်ဗျားကြုံတွေ့ခဲ့ရတာလေအဲ့ဒီဖြစ်ပျက်တွေကိုမှတ်မိနိုင်သလားကောင်းရင်မို့ကျွန်တော်အားလုံးကိုမှတ်မိနေတယ်လို့ပဲဆရာပြင်မတရားတွေကလည်းတိတ်ကိုစိုးပါခဲ့တာအပြင်တရားတွေက၃လလောက်နဲ့အကောင်ပြောက်သွားတယ်လေအဖြစ်ကမောင်ရည်ရဲ့ပေါ်ရတယ်အချိန်တွေကိုရိုက်လူခံလိုက်ရတာပဲကျွန်တော်အသက်ကလည်းတစ်ဖြောင်းနဲ့မဟုတ်တော့ဘူးပေါ့အပြတ်တောက်တွေနဲ့ပြန်သက်ရှင်လာရတာပေါ့ဆရာရေကျွန်တော်တတိမိနေတာဘယ်လောက်ကြာခဲ့ပြီလဲစေးထားပါမောင်ရဲမို့တကယ်တော့မောင်ရဲမို့တတိလေးနေခဲ့တာ၃နှစ်နဲ့လေးလနေပါရှိပြီဖျားဟုတ်တယ်မောင်ရဲမယုံနိုင်ဘူးဆိုတာဖြစ်တယ်မာလေမောင်ရဲကိုမရခဲ့တာထူစင်မှာအခန်းတကားပွင့်သွားပြီးရဲမို့ရဲ့မိဘတွေအလောတကြီးပြေးဝင်လာတယ်တားဖြစ်သူကိုကတင်ပေါ်မှာထူထူထောင်ထောင်တွေးလိုက်ရသည့်အတွက်တားရှိရသူတုံတုံချီချီပြေးလာကြရင်တားလေးတတိလာလာပြီဝမ်းသာလိုက်တာကွယ်တောင်နှကောင်းနဲ့မြတ်တွေကလူရဲ့ဘဝမှာပြန်နေထိုင်ခွင့်ပေးလိုက်ပြီပဲ။အိုကြီးအိုမအွယ်ကြမှာတားရဲ့ဇောင်းနဲ့အပြေးရောက်လာကြတဲ့မိဘများကိုကြည့်ရင်ရဲမှုစွန့်နဲ့ကြေးခွဲသွားရတယ်။ရဲမှုကရင်ဘော်ကစဲမိအပြူဟုံးကနေပြုတ်ကျသွားတယ်။ဟာတားရဲမှုတပြေးပြေးတွေးကြည့်တော့တောင်းနဲ့လုံးလုံးလဲလျောင်းနေရ၍အကြောတွေဆိုင်ပြီးလမ်းမလျှောက်နိုင်ခြင်းမှာလဲနေရကြလို့လားမသိဘူးနော်။တားရဲ့အမေကြီးတားလေးနားပါစေအောင်ကွာ။ပြောဖို့ဟန်ပြန်လိုက်သည့်အမေကိုအဖေကဟန်တားလိုက်ကြောင်းရဲမိတယ်။ရဲမိုးရင်ခုန်နေရပြန်တယ်။နောက်ထပ်သတင်းဆိုးတွေရှိနေသေးသလားဟုတွေးကကနာမငြိမ်ဖြစ်လာတယ်။လူလဲသတိရလာပြီ။အုံနောက်မညံတွေလည်းကောင်းနေဆိုတော့ပုံမှန်လေးချိန်ခံလုပ်လိုက်ရင်ခြေရောက်တွေပြန်ကောင်းလာနိုင်မှာပါ။ဒီလိုဝေဒနာရှင်နေတဲ့မှာမောင်ရဲမိုးကကန်ကောင်းပါတယ်။ကန်ကောင်းနေဟုတ်လားဆရာ။အချိန်တွေ၃နှစ်ကျော်ပျောက်ဆုံးခဲ့ရတဲ့အပြင်ခြေရောက်တွေပါမတန်ဆွမ်းတော့တာကန်ကောင်းတဲ့လားဆရာရဲ့။ကဲကဲရှင်နဲ့ထပ်တူမခံစားနိုင်တာမှန်ပေမဲ့ဒီလိုဝေဒနာရှင်တွေထဲမှာမောင်ရဲမှုရဲ့အခြေအနေကအကောင်းဆုံးဆိုတာသိကြပါတယ်။တားရင်အမေတော့တားပြန်တတိယလာတာနဲ့တင်ဝမ်းသာမဆုံးဖြစ်နေပါပြီခွေ။
เสียไปตลอดเลยจริงๆเลยเชียวเดียวเปลี่ยนกล้องละมาว่าตายเนาะมีเก่งอ่ะไปเลยอาบีนี่เต้นี่เต้เชียวมูใส่ใจเปลี่ยนแต่ไม่ละหรอกแต่ส่วนนอติเชียวดีกูจีไม่ช่วยนายมาแกนายพี่ในชาเร่แกซูมูมองจากกี่ยาดีตู้ป่วยอุตส่าห์ลากเวียนหาเจ้าเปลี่ยนเลยด้วยจีนี่มีบาร์เร่ไม่ต้องช่วยสิเนาะตาสีลาดีละตู้ตาหัวเล็กทำไมเร่ เชื่อมือเอ็มไม่จังมีบ้านในป่าสิแล้วยันอะไรอยู่กับกางเงาตัวจ้าวอะไรตายเองต้องได้รับเจ้าตัวบิ๊มเฮาละพี่ก้าจะเอาตัวเล่นลาชาวอะไรกูป้าป้าตัดใจได้เลยไม่ตัวเจ้าไม่เส้นสาบานในตายตัวตาเจ้ากูเลยจ้าตัวบิ๊มป้าเปลี่ยนอะไรที่มาเศร้าในตัวรู้ตัวเล็กแท้ตัวบิ๊มตาจะเล่นเจ้าเราอยู่ไหมพี่ตัวเล็กแท้ตัวบิ๊มเฮาละพี่ ประตูมาสกามาต้องเปลี่ยนจ้าโรเชื่อมูที่เอาตากระบะเปลี่ยนเนี่ยแต่เป็นจังนี่แต่ลูกข้าสารในยาเลยแต่ป้อมมาแจ้เช็ดตีหูสูเกตต่อตรงและแท็กไข่ดาวน์เนาะอาจารย์นิวโซ่เอพยอช่วยยาโซ่เนื้อหูให้ช่วยเกตต่อตรงวิบามยากูพ่วงพยอบีอเมียนโซ่และแท็กป้ามีหูกระดีไปเกตต่อตรงทุตุตัวสกาวรีพยอสูเกตต่อตรงอะคู่รอตุ้มยาเนี่ยและแท็กตัวบีเดล่าจ้ายาติแต่เรื่องสกาวรีก้าตุ้ยเอ็นอาเป้มาโยนในอ่างเพี้ยมีบาร์เลย ตาหนีได้ละปั๊บเช่นนี้เลยสิ่งที่ดีผู้คนยันเนี่ยจีนีด่ากันเลยลูกอารมณ์ก้าวมาเลยไม่ตายเองสิ่งทั้งกูจีพี่ไปแล้วเพียงมาท่าไหนเพียงนี้ว่าเอาไหมตาพับเชลูดีแล้วแกสู้นี่อะไรเลยอะไรแกจูเซเป้ลูดีว่าตาอนาคตก้าวมือด้วยพิสูจน์ไปกูจูชิชิต้องชาวตายเองอารมณ์แค่ไหนมาถอดตัวเราเชื่อมือเชื่อใจสิ่งนั้นเราเนี่ยก็ได้มาอายุจูบอย่างไรชาลัยไป ไอ้ด้วยเด้ต้องกูแดนแดนดาดาแต่ที่ที่อยากเช่นนี้ไม่ได้ต้องกูเอาเพียงมาเตียงยาตลอดอาเจ้ากูส่งช่องยาเจ้าเลยเช่นทุกมันนะนั่นย้อนตาเช่นนี้ยาเลยไอ้เกย์วิตาที่รู้อาเจ้าสู้มาจังเกย์ยาวุ้ยโซยตัวรู้ไอ้นางเดบัวยาวดาต้องเนี่ยนิวากาลาเป็นชีรามีที่พี่สู้กูยังระวังมาแข่งสานายมือตัวเองสโนไวท์เลยไอ้พี่ยาวานูลาร์ร์จะตื่นเมื่อตาลีเนี่ยป้องพยายามไปไหมกูนูลาร์ร์ต้องเอาจะใช้ยังไงกูยังหนีไปเลยแกจะมาก้า อันยูเนอตูชาบีในเส้นในตะลุลาดองเทมีเดตตงเย่เชื่อมูมาชี้เด้งเกเชื่ออยู่ในใจไม่ยิบแผ่งแผ่งจ้าลาวาเลยอะคือรอตู้มาดูฮาเลกีลานะนั่งลงตากาเลนาจราเนอชองกูตาอพอบอยู่ในยาบีเลยอะทุกคู่เสียงจีก้าอันยูจีสอบเชยยังแต่ตะลาลูนามยากาทุเสียงเดดวนอาจารย์อันยูยูเนตเวลเลวชาในวาเลยเสียงแต่ยามยานี แค่สามุดเชิดชงจานิโตเชี่ยมูมาเอ็มเอสูมยานิเนเวนลงในชาเร่แม้ติเอ็มมาดุยกาลีตีจินตยานิปัตเตสเซนีเร่กูตีโตตุรีแม้ติโตตุรีจอมยูมยูเน่ตีนิปงนิกูมีแม่เนลิชีเร่เอริเอ็มเอสูรีจอมเอ๋ซอสูรีเพียงกาเกยองกระแดนิโนทาลาวาเร่หัววาออดันจาวสาวพยัญชนะดีตุนาบิสยามาลีอนาโตเชเชนยองลาบีพับชิลูเลชิน เสียมาเอ็มกูเสียมูมาพี่นายพี่ก็จะเอาเมียวันจูบเชิดตาใส่เจนี่เลยเสียมาลีอาช่วยพี่นายดีเสียมูยังไม่น่ากูเสียไปวันนี้ก็ยูจะใส่ตัวไปชาร์เลยเสียมูเสียบีหูพี่ยังแหล่แหล่ตัวมาเองแล้วกูกลายมีเลียตาพี่ตัวเลยและเจนที่มีดีเนี่ยเสียมูยังดีกูลงสักเนตตรงกันเอาหน้าเทที่เว้นแล้วตัวตลกข้างซ้ายยาร์เลยจะเสียเทสุดตลกเองเองจะเองมีหลังนี้ดีมีเงินกูจุลายยาร์เลยเสียมูกา ตัวนายพี่เสียมาลีเองแล้วกูมันเลือดแดงเศร้าใจท่าเดียวทุ่มยังกูมาปุยเทียนชาเปียตาลาเร่มีหลังนี่ตัวเองเนี่ยต้องนี่อยู่ไม่งั้นเลยที่เอาไปมีนี่นะกูเชื่อมูมีอะไรยาเร่กะลีมาเจ้าหล่อเนี่ยจ้ะอาแค่จังเลยจวนแกก็เอาเงินในชาเร่ตายะตายะตายะสุดละจะมาแต่มีเลยขี้ง่ายแต่มีอีกอย่างเจ้าเนี่ยบีขี้ง่ายเลยมีหลังเนี่ยบีเอ็งเนี่ยมาตายาลีไปมีเนี่ยบีขี้ง่ายเองก็มีอะไรมาปีรอ แค่ไหนแต่ไม่รู้เก็บวะจะเปลี่ยนเอาช่องมาแค่ไหนแต่มีแต่ก็แค่ไหนจะทำมาไม่ใช่เลยอะคุณยังตัวบ้าอะคุณตัวเองใช่ไม่ได้เลยเชื่อจะมาแต่ไม่รู้ตีลูกละปฏิบูทำไปไหมจะนอนมีในยาเลยกาวเสียงอย่างนี้เนี่ยว่ามันยังรีบไปทาร์เลยเชื่อมือว่าตัวมาเองแล้วกูเจนจะสอนเซลกันทายตัวเองน้ามาบ้ามีหลังในตลกข้างซ้ายในยาเลยพี่เจ้าตัวมีวงกาเกี่ยงกันแทบปองเสนเลยตัวอยู่ตัวแดนสกาวรีอะเสียงมันเปียกเปียกในตัวเชื่อมือกูเจ็บปีรอ เจ้าแหล่นี่ต่อเสียมาเลยก็ลูกอ๋องอาศัยอยู่กันในยาเลยตายาเลยมีกูเรียนมโนบีมีแต่คนมีเงาฟงสะปะในเมียต่อมาเสียมาจะมาตัวลูกอย่างเช่นลูกเลยเชื่อมือเย็นละมาลูกอย่างตีเนี่ยตัวมาเลยแค่เดียมาจะหงุดหงิดทว่าต่อเลยเชื่อมือเลยตัวเย็นมีอายุเนี่ยมีรีวันเลยจังกีบาร์เลย
Siamale, meet a good man for Sabi, Tessie Naga in Piangere, Delano Piazza, you like Gulane, Saudi Amia Pippi, Gazia Guda Amia Mount Kaine. Ganga Shin Baby, Lane to Duma Piwin La Kevare, Two Santa Luna Biora, Dutra of Manewe, Tuna Pusiamali and Onimide. The Milego a minute to target Dole, Shemuga, Taya Diote Janguda Biore, a mate of Bamalage, Tata, a mate of Saint Bubi. Why only the Luritari attend to Viga? Eh, yaw, Pila Kira. Do Dinny to Miaga Lampe Pitari. Mia no shame de Dobby. Eh, now be the channel meeting Kayabi. I'm going to Lulu 20 day. The mini amigo Jigan Dama Shati Mare. Meet the Yebori, some shout Tado. Galini amigo Dreamabe. Do my engineer alone tea Jadwanore. The meet and Pitwaga, Tintin Tete, we pet Tala Mibare. See on the demo, Lunari, Yoga tata pyokin doye, Trakwa doja dure shitlo, Gutamu nozabi, Yoga jenny du miane, Dini si du miale, Trakwa doja yae. Shemu, Lizeni don kama di de dre, Tata lunamia, duna pumia, A good windamia shinny tabi, Duri along Shemu a quetti quetti lone tare. Who do know tabi your lesson of Sabala? Emily, Melopani am I, doja, Benny di mesubi, Hoke tolema, say sing any pame. Toto amya to nga kiu sai siya, si wen sa siya pieni ra gu, xie mu miye sa mi, tu ye chi rao dwe, piang le ten suan la ang ta a pa riko ju sa ni shari. De la dwe ma bi, jain tau na pa ni, xiao la na ngi ni, ma cha mi, jain tau lu ya mi hu song pia chet cha ta di di. A khen ne tu wun la to xie mu a, a mi pia tu ga a ya wan ta ju su di. U, ta ye, chi ni ri du de ni bi po, wan ta lai ta. Ho dwe mi mi, ta le a de ni bi. Biro, a miru gule, sabio to come a piece and abule. Mauda dae, a miruma, titati of a shirago. Below a pipi, a miru, uzamina susan tare migadri, tatrene, conquerale. Leshi ene, migotica jamadi dae. Lizzi is amadantalu, tatra, same pipi, bambuda inanede, a miru wanda lavavi dae. Tata, damakanzane of senida. Dae, swansanere, shake you, satine emie. Naya da swigana amidi bari, omni mama gue. Shemu, a mea jingwine, cooing like bari. Jimala do miwa mitago, a tainting kaza yadi shemu, a lulu be mei wilare. Let a poti, yizu tado chituga, tokane togago, miawi makansawe, lankwega, a we do bitra doge dole, miwa nabaga, shemu ye enama, a dita, shine kevare. Chitapasani, Lanshaw yadre, tone tone, pine yoma, lubi, shemu, tubua do piansa nangavi. Donita, Gingua Gedo, Sandiane, Kitago, Shemu Piancaine B. Jantin Gedi Pinaya Pitole. Matumatiara Tabimo, let them go Pianuini Yare. Tugala Miadri, Tauta Uyemia Male. A me Bioshawo Dre. The owner new Pinide, the Gero, a Pimango Yemasan Yetinda. The Talon Wiza Amigo, a me Yelo Nalong Dumbi, Shintangayate. The Maisango, Mapin Saint Luton Lepide. ဖြစ်သည်ပြန်ကိုရရေဝုံကိုရေးဆိုင်တော်မြေကိုဆုံးဖြတ်ပြီးရှင်းမှုပြီးခဲ့တော့ဖုန်းနံပါတ်ကိုနှိပ်၍ဆက်သွယ်ကြည့်ပါရယ်ဟယ်လိုအမေရှိပါဟယ်လိုအဲကျွန်တော်တော်မြတ်ဆိုင်နေစကားပြောစင်လိုပါခင်ဗျာဟုတ်ပါတယ်တော်မြတ်ဆိုင်ဆိုတာကျွန်မပါပဲဘယ်သူများလဲမသိဘူးဟယ်လိုဟယ်လိုဦးရဲ့မေအချင်းတွေကြာခဲ့ပြီဖြစ်တော့အမေရဲ့အတန်ကိုကြားလိုက်တယ်နဲ့ဘာပြန်ပြောရမှန်းမသိအောင်
ပါလေခင်ဗျာအတော်ကဒဝေစာတိကပါကွယ်ဘာကြောင့်မေးတာလဲအခုပြောနေတာဘသူများလဲကွယ်ဥယျာဉ်မြင့်ကဖြစ်ချောင်းကုန်စင်ကိုအရေးဆုံးရှင်းပြလိုက်တော့တယ်ဥယျာဉ်မြင့်အစားဖော်ပေးသည့်အတိတ်ကာလကဒဝေကားလန်တများမှုကိုတော်စိမ့်များလဲသိနေတယ်လွန်ခဲ့သော290ခန်းကတများတိုက်မှုဖြစ်စဉ်ကြုံကြိုက်ခဲ့ပြီးတနက်တန်ရနဲ့စွန့်ပစ်ခံခဲ့ရကြောင်းထူထေတမှရွာသားများကသူမရဲ့အသက်ကိုကယ်ခဲ့၍အသက်ရှင်ခဲ့ရကြောင်းလေးနှစ်ရွယ်တားငယ်လေးပျောက်ဆုံးခဲ့ကြောင်းမိုးစုံမြေနဲ့လိုက်ရှာတော့လေယနေ့ဒီပြန်မဆောင်ရတော့ကြောင်းစသည်များကိုဝမ်းပန်းနဲ့ပြောပြရှာတယ်တော်များဆိုင်ပြောပြသည်များမျက်ရည်အဝေးသားနဲ့နားထောင်ရင်ဥယျာဉ်မြင့်ဝမ်းသာဝမ်းနဲ့ဖြစ်နေတော့သည်ဟမ်မဆောင်နိုင်တော့ဥယျာဉ်မြင့်အချုံးပွဲချငိုချပါတော့တယ်ကိုယ်စိတ်ကိုထိန်းချုပ်လို့ရသွားတဲ့နဲ့မဆိုင်မတော်ပင်ကားကိုထောက်၍ရဲမှုပြီးတော့လိမ့်စာတိုင်းလိုက်လာခဲ့ရာအမေရုပ်ရည်ဘလို့ရှိသလဲအသက်90လား80လားသူတည်ကြံလာပြီလိမ့်စာအတိုင်းရောက်တော့အင်းချေနေကအဆင့်တန်းမနှိမ့်လာကြောင်းတွေ့ရတယ်
ဒီငါးဆယ်ကွေးကွာကြရတော့တာမင်းနဲ့ပြန်လဲဆုံးစည်းမှုကအမခန့်စဲကျဲလာတယ်လို့ပြောရှင်ကျင်းတို့ကြေးကွဲခြင်းစတဲ့ရတာပေါင်းဆောင်နေနေတယ်။ဦးရမြမှာသူ့ရဲ့လူနာဖြစ်ခဲ့ဘူးသူရဲမွေစိတ်ဆွမ်းအင်ကိုလည်းအံ့ဩမဆောင်ဖြစ်နေပါတော့တယ်။ တဲ့လွက်ခွင့်ရောင်းနေတန်းလာပြီးစထရမန်တိုင်းဟုတင်စားခေါ်ကြသည့်မီဒီယာလောကအားကောင်းလာသည်နှင့်ရဲမှုအတွက်အခြေအနေတိတခုကိုရင်ဆိုင်ဖို့ဖြစ်လာခဲ့ပါတယ်။ရဲမှုဤအနာဂတ်နှင့်အတိတ်အားသိမြင်နိုင်စွမ်းရှိမှုကိုအထူးတလည်ရေးသားဖော်ပြလာကြတယ်။ဒီထက်ပိုဆိုတာကရဲမှုဤဖုန်းနံပါတ်နဲ့တင်းနှဲကြောင်းလိုက်စာပါဇာနယ်လေးပါတာတွေအတွက်အဆက်မပြတ်ဖုန်းဆက်ဆုံးဆန်းကြသည်များကိုဖြေးချနိုင်
နေရတယ်။သူ့ရဲ့များတွင်ရေမှုအာအာတင်းစရာကိစ္စတရက်ဖြစ်လာခဲ့တယ်။သူ့ထံသို့သွန်းရွှေစင်စိုက်စိုက်မြန်မြန်ရောက်ရှိလာခဲ့ခြင်းမှာတကားခောက်တန်ကြ၍ရေမှုတကားစွန်းဖွင့်လိုက်တဲ့နဲ့ဟင်သွန်းသူ့ကိုအိမ်ထဲဝင်ဖို့မဖိတ်ခေါ်တော့ဘူးလားကိုရဲ့အော်လာလေဝင်ခဲ့လေသွန်းကိုရဲ့အဖေနဲ့အမေကရိတ်လာသွားကြတယ်ရှင်မိုအတန်ကြာစကားမပြောနိုင်ပဲအကြောင်းသားငဲကြည့်နေပြီးမှခုံတွဲထလိုက်သောသုံးရထူးခြားချက်ကိုတွေ့သွားပြီ။သုံးရစမင်ရှိကြီးကိုတောင်းညှက်လိုက်ပြီနော်။ညှက်လိုက်တော့ကြာပါပြီ။ကိုရဲ့ပိန်သွားတယ်နော်။သူတို့ပြောတာတော့ကိုမကအစီချနေတဲ့အိပ်ပျော်နေတဲ့ကိုကတဖြည်းဖြည်းပိန်သွားတာလေ။ဟုတ်မယ်ထင်တယ်နော်။ဒီလောက်နေစကားပြတ်သွားကြပြန်နေ။သုံးကရှင်မိုကိုစိုက်ကြည့်နေရမှာအကြည့်လွဲကမျက်လောက်ချသွားတယ်။ကာမပိုင်လင်းသားရှိနေပြီဆိုသည့်အချက်အားလက်မခံနိုင်တယ်လို့ဖြစ်နေတယ်။သုံးလက်ထပ်လိုက်ပြီဆိုတာကိုရဲလဲတည်ပြီးလောက်ပြီပေါ့နော်။ကိုရဲကြားပါတယ်။ तू ကဘာတူလဲ။ဟိုလေဖေဖေတို့အတင်းပေးစားလို့ယူရတာ။ तू ကစားလို့ရီကုမ္ပဏီတစ်ခုကတာဝန်ခံအင်ဂျင်နီယာတယောက်ပါ။ကိုရဲသုံးကိုခင်သေးလားဟင်။ခင်ပါတယ်။အရင်တိုင်းမှာပဲသုံးမဖြစ်လို့မေးတာလေ။အော်သုံးကိုအရင်လိုခင်တော့မယ်ဆိုရင်သုံးယူလိုက်တဲ့ယောက်ျားကိုတော့ကိုရဲမုံမှာပေါ့နော်။ရှင်မိုးသွန်းရွှေစင်ပြောလိုက်သည်ကိုပြန်မဖြေပဲစကားလမ်းကြောင်းလွှဲလိုက်ပါတယ်။သူအခုစာတင်တော့မဲလား။ဟေးအေးကလေးတယောက်အလုံးနဲ့တည်းမအားပါဘူးကိုရဲရဲ့။အော်သွန်းကကလေးတောင်ရနေပြီကိုကိုရဲတောင်မသိရပါလား။တားကချစ်စရာလေးကိုရဲရဲ့သူ့နာမည်ကဇာနေတဲ့။ကလေးကအဖေရွယ်ရောက်ပြီလေသွန်း။ဆင်လာသားပဲရှိသေးတယ်။ဂုံယူအားကျမိပါတယ်သွန်းရဲ့။ရှင်မိုးသွန်းရဲ့လှူရှာမှုမှန်သမျှကိုနှက်ခမ်းလေးအနှဲငယ်ရွှေကမဲပြုံးကလေးနဲ့ကျင့်နေမိတယ်။အဲ့လိုအကြည့်တွေနဲ့မကြည့်ပါနဲ့လားကိုရဲရဲ့ကို့အတွက်သုံးနှစ်ကျော်ကာလကြီးကိုဖြတ်တန်းလွန်မြောက်ခဲ့ပြီလေကိုရဲအခုဘာလို့ရမှမသိဘူးဖြစ်နေတယ်မနေ့ဖြန်တန်းကကို့အတွက်အံဝင်ခွင့်ကြမဖြစ်သေးဘူးအတိတ်ရဲ့အရေးကလွန်မိုးနေတော့မယ်အမှန်တိုင်းဝင်ခံရရင်အခုထိသုံးဝမဲလို့မရသေးဘူးအိုးကိုရဲရဲ့ကိုရဲဘာလို့ဒီလိုအဖြစ်ဆိုသည်ကြောက်လိုက်ရတာလေကွာကံကောင်းခြင်းတွေကိုရဲဘက်မှာမရှိလို့ပေါ့သုံးရဲ့အဲ့ဒီနေ့ကကိုရဲကိုကစားဝင်ခေါ်မသွားသင့်ဘူးတော့ကြောင်းလို့ခံစားနေရတယ်ကိုရဲ့။သုံးမမိသေးလား။မိုးပြေထားစည်းစင်တာကသုံးရဲ့ဆန္ဒလေး။လက်ထက်ခွဲ့တောင်းခဲ့တာကကိုရဲ့ဆန္ဒ။အဲ sorry ကိုဘာတွေပြောနေမြင်မသိတော့ဘူး။ခုနေပြန်တွေးကြည့်တော့လေရီစရာတွေပါပဲ။သုံးနှစ်လောက်ဆောင်ခဲ့ပါသေးတယ်။ဒါနဲ့ဘယ်ကနေဘယ်လိုတည်င်းရပြီးတော့ရောက်လာတာလဲသုံး။ကိုရဲ့เจ้าကိုအားလုံးပြောကြနေကြတာပဲ။ဂျာနယ်တွေကတကယ့်နာမည်ကြီးဖြစ်နေပြီ။ဟုတ်တယ်ကိုလည်းအဲ့ဒီကိစ္စကြောင့်ပဲခေါင်းကိုက်နေရတာ။နောင်ဖြစ်မဲ့အကြောင်းတွေကိုသူပြောခဲ့တာတကယ်ပဲလားကိုရဲ့မပြောတတ်ပါဘူးသုံးရဲ့ကိုတော့ငငယ်တုန်းကဖက်ခဲ့ရတဲ့ပုံမြင်တွေလို့အဆက်ဆက်မရှိအိမ်မက်မက်နေရတယ်လို့မျိုးပဲခံစားရတယ်အခုလောလောဆယ်စဉ်းစားနေတာသုံးရဲ့နောက်ဆုံးပြောခဲ့တဲ့အချိန်ကလေးတွေကိုပဲသုံးကိုပြန်ပို့ပြီးတဲ့နောက်ပိုင်းကိုဘာမှမသိရတော့ဘူးလေဥပမာစာရေးဆရာတယောက်လို့ပေါ့သူတည်သွားပြီမဲ့သူ့ရဲ့စာကြောင်းတွေကတော့စာအုပ်တွေထဲမှာကျန်နေခဲ့မှာပဲလေအဲ့လိုပဲသုံးရဲ့ပေါ့ကိုရဲ့ချစ်ခဲ့တဲ့အချစ်တွေကကိုရဲ့နှလုံးသားထဲမှာတရားပါတဲ့အထိဆွဲကြံရင်းနေတယ်။သူမျက်ရည်များကြားလာခဲ့ပြီ။သူလည်းကိုရဲ့ကိုရန်ချစ်ခဲ့ပါတယ်။ကိုရဲ့လိုချင်နေတာပဲလေ။ဂျာနယ်ထဲမှာတွေ့တော့နေထိုင်ကောင်းရဲ့လားသိချင်တာနဲ့ရောက်လာခဲ့တာပါ။အစဉ်ပြေတာသိရလို့ဝမ်းသာပါတယ်။ကဲသွားအောင်မယ်နော်ကိုရဲ့။ Honda Fit ကားလေးပေါ်တက်သွားသည်သူကိုလက်ပြနှုတ်ဆက်မိတယ်။ရဲမှုမှတော့တင်းငိမ့်နေသည့်ကံရည်ပြင်းထက်ခဲကြလာတယ်လို့လိုင်းကရက်ထားကရင်ဖိုးလိုင်မောစွာဖြင့်ကြံခဲ့ပါတယ်စိတ်လုံရှာမှုကိုထိန်းနိုင်ရန်ပုံများလေးများနဲ့ပြင့်မတ်စဝိုင်းစေသူလမ်းပေါက်တော်လေးအလွဲလွဲအချော်ချော်သာဖြစ်နေတော့တယ်နောက်တစ်ရက်မှာတော့ရဲမှုရဲ့အမေလေးဖြန်းသွားခြင်းမို့ဆီအောင်ကိုအိမ်ခေါ်ပြီးတော့ပြင်လိုက်ရတယ်ခင်မိုးတဲ့နေသားကဘလို့နားချနားချအမေကခေါင်းမှစွာစိတ်ယုံတက်ဖို့ငြင်းဆန်နေတယ်
အဖေအားလည်းအမေရဲ့ဆန္ဒကိုလိုက်ရော့ပြီးအင်္ဂလိပ်အနေနဲ့ကုသသလိုမြန်မာဆရာကိုအိမ်သို့ပင်ရွေးလဲအကြောပြင်းနှိမ်နေစေတယ်ရှေမိုလည်းတင်းနေချိန်မှာလွယ်ပြီးအမေရဲ့နာမပဲရှိနေပြီးအနီးကပ်ပြုစုတယ်အမေရဲ့ပါတဖက်အနေငယ်ရွှေသွားတယ်ရှေမိုကပမာဆရာမထားခဲ့သလိုရွှေသွားတော့ပါတဖက်ကိုတမယာသေးနဲ့လိမ်ပေးရတယ်စိတ်ပါလက်ပါပြုစုနေခဲ့ဒါတိုးစုရဲ့ကလေးမအောင်မေးလို့မရသေးဘူးလ
နေပြီလေဟုတ်ကဲ့အမေတို့မရှိတော့ရင်တအားဘသူဆောက်ရှောက်မှာလဲဒါလည်းအိမ်တော်ပြူတော့လေဟုတ်အဲ့ရတဲ့လင်းနေတဲ့မိခင်ကထူထူထောင်ထောင်သားအတွက်စိတ်ပူပေးနေတဲ့အတွက်ရံမှုမျက်ရည်ဝေးရပါတော့တယ်။ကျေးဇူးအနန္တာကိုတတတဆင်ခြင်ပြီးရှင်နဲ့မချီအောင်ခန်းစားလိုက်ရတယ်။အယူပြိုင်ပြိုင်နဲ့မိခင်လက်ကိုစောက်ကန်လျက်ပါမအထားမရရံမှုရဲ့မျက်ဝန်းနဲ့ဝင်းကနဲ့လက်ကနဲ့ဖြစ်သွားကတကူလုံးတုံရင်သွားတယ်။အမေကကတင်ပေါ်လဲလျောင်းရင်းကြားနဲ့ဖတ်နေတယ်။ကြားနေတဲ့ကဘလို့တရင်ကိုဖမ်းမိနေသေးမသိအမေအမောဖောက်ပြီးတော့အသက်ရှူချက်ကတကီးကီးတကဲကဲချွေးတံတွေမြင်းနေရှာတယ်။ရှင်ဘက်ကိုလက်နဲ့ဖိရင်မခံစားနိုင်တော့ဟန်နဲ့လူးလဲလို့နေတယ်။တိတ်မကြခင်မှာမိတစ်ချက်နှစ်ချက်ထူကဇက်လေကြသွားတော့တယ်။ထူမြင့်ကလေးကိုမြင်တွေ့လိုက်ရတဲ့အချိန်မှာအမေအတွက်ပူပန်သွားမိတယ်။သူ့ကိုစိုက်ကြည့်နေတဲ့အမေနဲ့မျက်လုံးချင်းဆောင်တော့ရဲမှုဥစွာအကြည့်လွှဲလိုက်ပါတယ်။ဒါလဲတာအမေရဲ့မရနာခေကိုမြင်တွေ့လိုက်ရလို့လား။ဗျာဟိုအမေရဲ့နောက်ဆုံးရက်နီးလာပြီမဟုတ်လားမဟုတ်တာအမေရဲ့ตาကောင်းတွေတအားကြိုက်လာလို့မညာဝါနဲ့ตาရဲ့အမေဝမ်းနဲ့လွယ်ပြီးတော့မွေးခဲ့ရတဲ့ตาပါသူများတွေကိုညာရင်ညာလို့ရပြီမယ်အမေကိုတော့ตาညာလို့မရပါဘူးตาရဲ့မျက်လုံးတွေကအမှန်တရားတွေကိုအမေတွေ့နေရတယ်အမေရဲ့ရဲမို့ချုံဘွေးချငိုချလိုက်ပါတော့တယ်အချိန်မရှိတော့ဘူးตาအမေတယောက်တည်းတရားမှတ်ပြရစေဟုတ်ဟုတ်လေအမေနာမှာတန်ရောစင်တွေတွေ့တာမှုတွေကြောင့်အမေအပင်မလားပြရစေနဲ့ကွယ်အခုလိုကြိုတင်သိမြင်တာဟာငွေကြီးစုကိုငါသားဆက်လိုက်တာပဲအမေတို့အသက်ရွယ်နေတော့တန်ရောစင်တွေဆွဲလန်းတာတွေမရှိသင့်တော့ဘူးတွားတော့တာအမေကမျက်လုံးကိုစုံမိတ်ကရင်းမှုအားနှင်ထောက်လိုက်တယ်အမေအပင်မလားဖို့သူ့ပိတ်ကက်နေရွေးမဖြစ်တော့မှတည်တည်အတွက်အမေရဲ့အခန်းထဲမှာမျက်ရည်ဆက်လန်းနဲ့ထွက်လာခဲ့ရပါတယ်နောက်တစ်နေ့ဂျာနယ်ဆိုင်မျက်နှာပေါ်တွင်ရဲမို့နဲ့အောင်စင်ဤစကားစစ်ထူဝဲအကြောင်းပါလာ၏ရဲမို့အားတိမ်မဲဤတမန်တော်နမိတ်ဆူဖတ်သူစသည့်စကားလုံးများဖြင့်သုံးနှုန်းတင်စားထားကြသည်အောင်စင်အားယနေ့တိမ်မဲဟုမနေ့ကရဲမို့ဟောခဲထုတ်ခဲ့ခြင်းပေါ်တုံ့ပြန်ရေးသားချက်များကလည်းပြင်းထန်လာသည်နမိတ်ဖတ်ခြင်းမမှန်ကန်ခဲ့ပါကမဟုတ်မမှန်မတရားဆွဆွဲပြောဆိုမှုနဲ့တရားဆွဲမည်ဟုကျင်းသူကကျင်းတယ်လို့လူလဲဟုသတ်မှတ်ပြီး blacklist စည်ရင်သွေးမည်ဟုဆိုသူကဆိုနေတယ်။မနက်ခင်းဤကျင်းလင်တောက်ပါသောကောင်းကင်ထက်တွင်ကျင်းငတ်တို့လန်းသလားနေကြပြီးလူသားတို့လည်းတရွတ်အောင်ဒုန်းနဲ့ထိုးလိုက်တယ်လို့ရွာစီတက်အောင်လူလာခောက်ပြန်သွားနေရတယ်။ထူးလူများတဲ့ရဲမှုလဲအပါဝင်ညကတညာလုံးကောင်းကောင်းအိမ်မပြောခဲ့အိတ်တဝက်နုတဝတ်နဲ့အိမ်မက်ဆိုးတွေသာမနေခဲ့တဲ့ကြိုင်းတောက်လွတ်သွားပြီဖြစ်တော့လေလမ်းလျှောက်ဒုက္ခကူတော့အပြုနေရစေဒုက္ခဆွေ၍အပြင်းတို့ထွက်လာခဲ့တဲ့အနည်းဆုံးကြာနေအယောင်ဆိုင်ကဘတ်စကားကိတ်မှမို့ရဲမှုခက်တက်တက်ရောက်လာခဲ့ပါတယ်ကြာနေဆိုင်ရောက်တော့ဆိုင်ခင်းကစားပိုက်ရှိသေး၍စောင့်နေရသေးတယ်စပိန်သမားတွေလာဖို့တဲ့ကြားနေတုံများထဲမှာ The Best Daily တစ်ဆောင်ဝင်လိုက်ရထူးထူးထူးရှာနေစရာမလို့ The Best Daily မျက်နှာဖုံးမှာပဲစလုံးမဲကြီးတွေနဲ့ပြူးတူပြည့်တဲ့ပါလာခဲ့ပြီးရမမင်းကြီးတမန်တော်ပြောတဲ့အတိုင်းအစီအစဉ်တင်ဆက်သူအောင်စင်ရမန်နေ့ည12နာရီအတိတွင်အိန္ဒာကမောက်ဖြစ်ခေါင်းဆောင်ကတေဆုံခြင်းဆိုသည့်ခေါင်းစဉ်ကြောင့်ရဲမှုရိုင်းလဲမတော့အောင်ဒုက္ခကိုအားပြုထားလိုက်ရတယ်သူအိမ်ပြန်လာတော့ဝမ်းနဲ့ဖွယ်ရအဖြစ်စုတစ်ခုကလည်းစီးကျိုနေတယ်။ထူပြေဆိုးမှာအမေဆုံးပြီဆိုတော့တရင်ဆိုပင်အဖေလည်းဂျာနေဖယင်းဆောင်နေတာအဲ့ဒါမေမေကခေါက်ဆဲပြုတ်စားခြင်းနဲ့ဆိုတာနဲ့သွားလောက်ပေးနေတော့ဂျာနေကိုယူဖတ်တယ်နဲ့တူပါရဲ့တားရဲ့တားအောင်လူတမားလူဆွဆွဲထားတဲ့တရင်ကိုဖတ်ပြီးတော့နှလုံးကောင်ရသွားတော့တာပဲသူ့ရဲ့တရင်ကြောင့်အမေခုလိုဖြစ်သွားရတာသိတော့ရဲမို့ပို့ပြီးတော့ဖြေမစဲနိုင်အောင်ဖြစ်သွားရတယ်အမေဒီလိုတိမ်မီကိုလည်းကြိုသိထားပါတယ်သားတို့တက်ဆွမ်းနိုင်သည့်ထက်ပုံမူပြီးဆက်သွားသောအမေ၏နောက်ဆုံးခေကိုခန်းနာစွာကျင်းပပေးခဲ့ခြင်းဖြင့်ဖြစ်ရတော်တယ်အမေ၏သာဗနာအခမ်းအနားသည်ရဲမှုအာ
ဆက်စုကျင်သောပရိသတ်ကြောင့်အထူးတလဲစီကားခဲ့ပါတယ်။တတိယဘုတ်အတွက်ဆိုအာမနာရှာမကျိုးအင်တာဗျူးတက်သည့်ပပရာစီများကြောင့်လဲစာပနာအခမ်းအနားမှာစိတ်နှောင့်ရှက်ဖြစ်ရတယ်။ဒီလိုနဲ့တာဖာနှစ်ယောက်ထဲဖြစ်တယ်လို့စားကြတဲ့တခုတည်းသောထမင်းဝိုင်းမှာတိုင်းရဲ့ဖြစ်ပျက်နေတဲ့ပုံမှာအဖေဘယ်လိုမြင်လဲ။လူတန်းမတယောက်တကယ်ဒီမှာတယောက်ရနိုင်ခဲ့တဲ့အစွမ်းတတိပဲလေ။အဖေကောင်ယူတာ
ngatau, komputer ane ne, lecchen suai video, nausai yere tadi, api mam shirabu. Aku jelo, jangan re payah ale. Ada macam luda muri miala terlebih. Luda mana dikeh sari suini ni cara. Hau tepi, siapa jelo ne, luba luri tangzai ni cara. Ada macam bi, kiban tangbuen cinta kere. Luda muka lo, lubjo miala sume. Eni bongsan dah jelo kira, namu shibina. Enaga peluti le taye. Tusan apa ibu? Ada macam yang aku baca na tahun ini kau ni turu. Yang aku rasa dalam sah cinta pikiran aku, ubi aku senkau ini lalu ya pelu mienya pe. Mana? Di lalu sahri pola la, lalu ya tangan itu apa pe? Macam apa? Tapa hari sekarang kau ni sih? Ensi ma, luka kau langsung jalan yang ada. Yang mau dekat pun belai ya, tu mesti dalu dia kau jalan yang ada. Cepatlah. Kau yang mau mana kau ni? Okay, jangan awak dah ni pakai sah silu le. Jono, aduh sengsara ya. Tu ye ojo semua, kau ye mau mizah lishilo. Jono, ini aku menurut ya mala. Oh, siapa ni? Wenma. Siapa? Ini tu pegang lagi. Jono semua, tengok dia wenthan lagi ni. Lain canggung sekarang sari. Aku tu lor, mengelir. Ada macam kani yang sulit terhindar. Kau ye mau cari lapa bi. Kau itu pun ni, dalam sahaja kene. Mereka cebi luda kene amuri pa. Okay, cari bari. Timur ini betul bi, dia akan gumi bo, jenaruh atau kekhan ini bare. Enah, jenarane belum yang betul ni lole. Membetul bau, aku ni dah jenawa, belum yang le. Kau yang mui tu cara sesuai ene, dia akan gupa top bi bo ba. Tuh lanang di alah tu ene, jauzum yang aku, yang mui sesi dia ke kalai de. Jauzum yang mui aga, dia ni lono di, yang mui sepiato amui ane. Aro nama ni ku jauzum, jenar aku ni ni memetih mau. Sesama orang kuiya moye, asal gak kaya api atas sengsau me, mungkin lebih cepat jauh dulu lama solo ba. Upu orang kalle, betul thay ne yengga. Pape pipi, dikeisa tak kunyi bete neta. Hopale, dikeisa jenaruk dua, lili dan sesama bese cemare, jenaruk kunyi melu le cemare. Mana bi kujosu, jenar ayah sepi ane lama kunyi naibu. Jenaruk kuiya moya thale, pia pia lana ku jusi sa tau cha sesene. เขียนเอาเปียบีบีเอจ้าจะนอนกูยืนในมาบุลูกก็มาไปกูยังมูจะนอนยังไรเปล่าไหมจะเกลือมีอะไรใส่ยังตัวเกย์จะนอนเสียตัวบีบีเอจ้าจะสู้อะไรสักกระดูกกูแลบไปยังนึกสักการทุกข์ความรักเกย์ที่เกย์สาเพนเนสเปียร์สุนุยามิสุดต่อจ้าเขียนมูกาอู้อ่างช่องทักก้าตัวเอกแค่เนี่ยตัววันนี้ไรไปเลยทุกเกย์สาทุ่มยานในมาปีตัวเดียวเดินนี้เถอะจะเนี่ยมีอะไร อาจจะมาเจออะไรขยันดีเสร็จเท่าไหร่แต่ไม่เลี้ยงเอาจังมาปาลาพี่เนี่ยทุกท่านก็แพ้ไปอุปโภคเองก็แต่ไม่เห็นส่วนสาโกที่นี่มาต้องชาเต็มหนอไม่มีด่าชินิดไม่เอากุญแจมาไว้จำมาเลยตัวมีอะไรแต่เกเรกูตัวเล็กเป็นเผาละอภิเษกเก่าตีจ้ะเยี่ยมมือสองพี่ชายเป็นก็ตัวเอาเจ้าสุดแทนฟงสาลายไปตัวเจ้าสุดเยี่ยงงานในสกันตัวข้อสองลาย สมัยเชื่อเวทไทยเนี่ยเจ้าสุก้าเข้ามาตัวเข้มพิเนียมาเต็งสีลาดีเต็งสองตัวเมื่อไหร่พิซซี่พิซซี่มีอะไรทั้งตัวแต่ติดกันไอ้กูทบีบาร์เลยที่พิซซี่เรียบออกมาเสียใจพี่บีเต็งตัวยันเลวยาเลยพี่ก็ป้ามันมันตัวยาวกูยังมูเชื่อมูจูซาเป็นซาอายุแค่จีโตเลยพากูมามันมีตัวยาป้ามันมีอยากกูเจ้าสุถ้าสุไปรู้เสียจำเลยกูยังมูเอ็กซ์พีเดนี่อยากจะเอาไล่พี่ว่าพี่ ตัวเนี่ยตัวรู้ตัวว่าน่าอังกษาเว้นไปมากองจุลธาเอาตัวทั้งหลังเกจามาเลยเอ็กซ์พีเดนี่ยังก็บูรานี่ตัวใหม่มาเรียนแบบพี่เกล้าเนาะเขาเด็กกูยังมูรู้ตัวมาตัวว่าน่าเรียนไม่ใช่ไหนบูลาไอ้หนูเลยปองที่ตัวลูกมียาบูบีอ่ะตัวอย่าท้าแรงเว้นเจงกูพี่มูจุลธาเนี่ยบูพี่ยุ่ยเฉยท่าละถ้าจะเอาอย่าท้าแรงเดียวช่างจ้าเนี่ยนี่อะไรมาเสียแบบแกมองเว้นไปแล้วช่างเจนี่อะไรถ้าสุดที่ยังแข็งอ่ะแต่แข็งอย่างเนี่ยไม่งั้น
ဒီနေ့တည်တရားပဲဖြစ်လိမ့်မယ်တေသူအလုံးကရောတမျိုးနေနေကလားမဟုတ်ဘူးကိုရမိုးတယောက်ကတာမွေတယောက်ကမေတ္တာညော
นี่เราหนีเดียวเขาไปได้จังจำไว้เรื่องลูกศิษย์ยังไม่รู้อาทิตย์เสร็จสิ้นนี่แล้ววะสกัดเดียวเดียวเนี่ยก่อนหน้าเนี่ยนี่ส่งเดียวตัวยังลาจ่าเลยยาท้าเลยยาอ่างก้าวมาเส้นเช้าจ่าเลยจะไปเช้าด้วยตัวนางก็จะยังที่ชีบีจะไปเช้ามาวันนี้ได้แค่ด้วยชีเนติจ้ะที่แค่เนี่ยได้แค่ยาดีไม่เงี้ยเลยมั้ยยาท้าเลยได้เช้าลาเจ็บเพียงดูเลยก็ไม่เลี้ยงแล้วยังมุกี้เสียงเสียงไปลูกแต่จะกวนอยู่หลายปีกูยังมั้ง เชื่อมูจะนายนิบาลเอาเชิงเบบีป้ามาไม่ได้ยาเตะดีจ้ะตุนี้เอาเสียงเปลี่ยนเลยเปลี่ยนเลยเปลี่ยนแก่จ้าวเลยอาจารย์ดูตาดูวิวิกองสองตัวเกเรเขยิบเว้นต้องเว้นลูกแต่มาเร่งกังกรมันไม่นานดีลืมมุกอย่าเอาเพื่อนสิมยากาเลยทุเรียกเขาอาเมียนจงพันสีพอทบีบุเสนาพอทบเวรุเล่าลาจ้าเลยจะเนี่ยเท่าใจยังไงเอเดียวเขาลาเลยเชื่อเดียวกับยังยามาในเงาตาแข็งอยู่ท่าตัวแต่ที่อุกข์ของนางก็ เสด็จเอาเนื้อเยื่อตั้งเงาเกี่ยวกับเบญญาตีแต่เต็นจ้าไปบุลาบย้อนเจมาที่แต่เชิงไปบุรอไม่รู้ลาผู้อุกข์นะจู่ๆไปมาเสียเจ้ามาดิตาลิเดียวเรื่อยๆว่าเจ้าตาลิจวนลู่อันนี้ลู่ว่าปฏิบิจนารำหอบุเจ้ามาเชิงบุไม่ใช่ลู่ว่ากูยังโมเป็นลู่เวียนยิ่งๆอุกข์นางก็ไม่ยอมมากับย่อเลยอาเป้ไม่เจนเต็มไปเลยป่ามองยังโมยเจ้าใจยังไม่กล้าว่าเว้นเจ้ามาหน้าเลยจ้ะยังโมกางยังพยายามเลยที่ลู่เนี่ยยังไงงานไหนเชิงมา อุกข์นางเทมะก้าวหลังจูมีโมเชื่อมูยิ่งชูอุเวสาเลกาเส้นเนสังในไรเดก้าวยังไหลก้าวออกแขนได้ป่าตัวเองที่จะไปด้วยเชื่อการเลสียแต่ที่การเลสียเนี่ยคุณดูการพิเนติกูจังกูดีกาตัวจับจอมีเดเอียนเลนชีเช้าวันเจ็ดที่เดียวลาโรเลเทนท้าตีใจปูมูเจวาตัวอุกข์นางอีจะน่าเอียงกูอาอาจจะเต็มเช่นเดียวมาเลยไตรบ้ากัดกาพูนไปอยู่ก้าวออกมาเส้นไปเดียว ภาษาเราอย่างมันตีเพี้ยนเองไอเนี่ยมาดูสุดทว่าลายอยู่ยัดเจนไม่ได้อุกข์นางเนี่ยลู่ต้องอย่าเพี้ยนแต่เสียงพูดแบบปานาเลยแต่เสียงพูดมาอะคือจะล้อยี่แวนซานนี่เลยมองเรื่องราวไม่เลยตัวอุสุก้าเช่นเจนสกับพังเพียบย้อนหลังจารีเชื่อมือก็มีเนาะอุกข์นางก็นู่นนี่ทุยทุยจู่จู่น้องสะพายเสียงย้อนหลังไปกูวันตาวันเลยเปล่าขณะนี้เนาะไอเดียร์ก็น้องเสียเอามาโมเช้าวันนี้กิซามชีวาวู อุกข์นางเป็นแบบตะเลี้ยงเล่ตัวติมูเอเดียมยามาตามแม่เฮาจังเยี่ยมมวยสาลายมีเดมีกาบอสเนี่ยอารามิสุติกาปีอันนี้ชิสลูไล่แพะโดนาดิมเฮาละโดยยองลูอันนักแกลูเมียดีอารามิลิโกอควินตาไคมาโดยยองลูอันนักแกลูเมียดีอารามิลิโกอควินตาไคมาเชื่อมูอัลลูยาลูมาจะเป็นงี้ใจเจเนมีเดทูอุสุการเซเนทว่าตัวใจดาวอุกข์นางเพิ่มยองเจเนแล้วอยากนั่งเซนีมาเลยปีดอมา สอรี่เวสยาตัวอากางเลจีอันนี้เลยสุดาสุดรอย่างว่าเดียบยาท่านให้ตัวไปดูเลยอ๋อทีนี้ชีวันซานี่เดแต่ตีปกละอเมริกาอุ้ยยังยิ้มสุดาบอกโครนี่จีซาบอกเสียเองจะน่าพิจารณาอาณาเวชเชื่อเลยยามีพอตัวรู้ว่ากับพี่พี่ส่งเนื้อสุดามชีวาวอย่าลืมดูเลยอุตส่าห์เวลีเก๋เองเนี่ยจะว่าเสียจะน้อยตาไอเซนไม่เสียไปยาเอาแม่ไอเซตีเลยเขมีพยายามกำบีทำยามีเอวีไปเช่ ไม่เสร็จปีปีเดนี้อุกข์นางก็ลุลุลเลสกับพี่นายบุช่างทัดตัววารีตาอุ้ยจะทำยังไงไปผู้เดียวว่าในเมื่อที่ที่อาเป้เขาเสร็จแล้วเขามาบอกทำไปไม่เอริกิซาบอกมาอุกข์ตายยังไม่ได้บ่าวพี่นายมาเลยรู้สึกละกูพ่อกูมีเมื่อจีเมนเอพี่นายทำอะไรเลยทราบเพียงยังไปผู้ตัวจะว่าตัวเลี้ยหูเชื่อมือต้องเต็มมีบ่าวเลยอาเซียนพี่ล่าเสียพี่มาเลยอุกข์นางจีสุกว่าไปเปล่า จโน้อาลูกดีมีอะไรตาลี่อยู่ไม่ใช่ในมือพี่นี่ละตาเห็นเชนเลยในเพจพี่เดียวตาเอาพ่อเราไปบ้างยังโอเคจโน้น้าเลยบ้างวีนี่ละยันนี่ลีนายมาจโน้สิ่งรูปไปบ้างอุกข์นะโอเควะเสียเสนอเรื่องนี้มาปะนี่สิยันนี่งานไหนเคยด้วยอุกข์นะมันยังมาแกว่าตู้ตาเอาลาโจเลยสิเลยเชนเลยงานไหนเคยอดีอุกข์นะยาวลายตาการีมาสานี่พี่พี่เสียในตัวพี่สกับพี่เอาไหมเฮ้ เป็นอะไรเสียตายเฉยเลยตัวทำยาปาร์เลยทำไปไม่อาป้าเขาเต้นเนี่ยมันเนี่ยจะฟูเขาเต้นเสียเอ๋อจังตาด้วยสู้ยังนี่ละจนเอาตู้ด้วยยองเจมูเดือดสั่งไปในบาร์เลยตัวสามพันดาลเลยไปป้าว่าเสียเหมือนจะเป็นปมมาปอบูเขาไปเสียลืมยูยูใส่ถุยถุยสุดตัวเลยอุยยังดูการ์ร็อกกูกูยองเจมูอาการลงในเดียบยาเอามาล้างส่วนเหตุตัวเขาเต้ตัวป้าเต้นเสียงให้กันเลยลืมเหมือนเสียงเลยซีอุยจวนเจเน่ครูนี่เดี๋ยวมาร์ร็อกตู้เทคใครเนี่ยตัวมันชิดตัวเลย เขาล่ะจะนอนร้องในไงใส่หมวกจะร้องป้ามันไม่ตีบูซีโบอีลอกกลับมาอ้อจ่าอาณาจีลาร้อง
အဲ့ဒီအခြေခံကောင်းကိုယူပြီးနေချင်အာနာစီယုံဖို့ပြောင်းကျင်နေတဲ့ဘောပဲ။ဒီလူကရိမတ်ချက်ကြီးတယ်နော်။လူကလည်းထက်တယ်လေဗျာ။သူမလုံရတာဘာမှမရှိဘူး။ကဲအချိန်လည်းမနေတော့ဘူး။ခွင့်ပြုပါအောင်ဆရာ။ဟုတ်ကဲ့ပါဥက္ကဏ။ဥက္ကဏပြန်သွားတော့ရဲမို့ရဲ့နာတဲ့နိုင်ဥရဲ့ရင်အမိကပဲ့တင်ထလျံလူနဲ့ချမ်းသာဆိုတဲ့စကားကရဲရင်လိုလူစားအတွက်ချမ်းသာခဲ့ခြင်းလား။ဒါကြောင့်မတွေးတော့ပဲရဲမှုအိပ်ဖို့ပြင်လိုက်ပါတယ်မင်းတော်တော်တွတ်တက်လာပြီပဲဟုတ်ကဲ့မင်းဟာဒုတိယပိုင်းကိုပို့ပြီးတော့စိတ်ဝင်စားတဲ့သူဆိုတော့အောင်မြင်မှုရဖို့ဆိုရင်အပေါင်းသိကောင်းမှဖြစ်မယ်ဘာလို့လဲဦးဂီတဆိုတာစူပေါင်းအင်အားနဲ့ပြီးပြည့်စုံတာလေတယောက်တည်းဖန်တီးလို့မှမရတာဒါကြောင့်ဘယ်သူနဲ့မဆိုခင်ခင်မင်မင်ဆက်ဆံဖို့လိုတယ်အိုက်စိအခြေခံပိုင်သွားရင်အများနဲ့ရောပြီးတော့အတူတင်တာပေါ့ဦးရရဆိုပေါင်းတဲ့ဆက်ဆံရေးတအားကောင်းတာသူ့ကိုအတူယူပေါ့အိုက်စိဟာသူကတော့အတူမြင်ချင်ပါဘူးသူ့မှာမိမတွေအများကြီးပဲသူ့ရဲ့တပည့်တွေကလည်းလူမိုက်တွေကြီးပဲလူကောင်းမဟုတ်ဘူးဆရာရဲ့လူကောင်းမဟုတ်ရင်အမတ်လုပ်လို့ပဲရမလဲထွေစင်မှာအဲ့ရှိမှာလူခေါ်ခေါင်းလောင်းတန်ကိုကြားလိုက်ရတဲ့အတွက်ရဲမှုတောက်ဖွင့်ပေးလိုက်ပါတယ်လက်ကမ်းကြော်ညာတွေတပွေးတစ်ပိုင်းနဲ့မျက်နှာစိမ်းတစ်ယောက်ကိုတွေးလိုက်ရတော့ဘာကိစ္စများပါလဲကျွန်တော်တို့ကတတိပုဂ္ဂလအမတ်လားဦးရရရဲ့ဝိုင်းတော်သားတွေပါဒီရက်ကကမဲဆန္ဒရှင်ပြည်သူတွေနဲ့မနေ့ပြန်မှာတွေ့ဆုံနိုင်ဖို့ရှိတယ်။ဒါကြောင့်အကဲဖြတ်လို့ရအောင်တွေ့ဆုံဖို့တရားဖို့ဖိတ်စာလာဖို့တာပါ။ထို့စဉ်ဥယျာဉ်ရဲ့ဖီနိုင်းပောင်ချိန်ထားသောလိုက်ထွက်ကားတစ်စီးအရှိတွင်ရပ်လာတယ်။ကားပေါ်မှာအမျိုးသမီးတစ်ယောက်ဆင်းလာပြန်နေရဲမှုလက်ကြည့်မိစဉ်အံ့ဩခြင်းကြီးများစွာဖြစ်မိတယ်။ဆင်းလာသူအမျိုးသမီးကသုံးရွှေစင်ဖြစ်နေတော့ကြပဲ။ဟင်တော့ကိုရဲမှုဖိတ်စာရပြီပေါ့။တော့အရင်ရောက်နေသူအမျိုးသားကြီးလမ်းမကိုဖတ်တွယ်လိုက်ပြီးဒါတုံးရဲ့အမျိုးသားလေးကိုကောင်းမြတ်တဲ့ကိုကူဒါတုံးပြပြနေတဲ့ကိုရဲမို့အော်ကြားမှုလာတော့ကြားပါပြီတွေ့ရတော့ဝမ်းသာပါတယ်အခုတော့ဖိတ်စာတွေလိုက်ဝေပေးမှမို့နောက်မှာပဲအေးဆေးဆေးဆုံးသားမယ်နော်ကောင်းပါပြီဗျာကိုကူသွားနဲ့တုံးကနာစကားပြောလိုက်အောင်မယ်ကောင်းမြတ်ကနှစ်လုံးဖွဲ့ပြုံးပြကတပတ်အိမ်သို့ကူးသွားပါတယ်ရဲမို့တုံးကိုခဏကြာကြာလေးစောင့်ကြည့်နေမိတယ်ရှင်မူသူ့ကိုခက်ကြကြလေးစိုက်ကျင်နေမိတယ်။မမရရလွန်းတတတာဖြစ်နေစေ။ကိုရင်ဘာဖြစ်နေရလဲ။ဟင်အော်ဘာမဖြစ်ပါဘူး။ဒါနဲ့သူတို့ဥယျာဉ်နဲ့ဘယ်လိုပတ်သက်လို့လဲ။ကိုကောင်းမြတ်ရဲ့အမျိုးလေး။ဒါကြောင့်ရွေးကောက်ပွဲအောင်နိုင်ရေးအတွက်ဝိုင်းဝန်းကူညီပေးနေတာလား။အော်မနေ့ပြန်တွေ့ဆုံမယ့်ကိုဆက်ဆက်လာခင်နော်။သူလည်းရှိနေမှာ။အားရင်လာခဲ့ပါမယ်။ဒါဆိုကျေးဇူးပဲ။သွားမယ်နော်ကိုရဲ။ထွက်သွားတော့ချက်သူဟောင်းသုံးအောင်လူလုံးပြောင်းတဲ့အထိကျင်းနေမိတယ်။စိတ်ခံစားမှုကဘလောက်နုနယ်နေသည်မသိ။တုံးရဲ့အကြောင်းတွေးရင်းနဲ့ပင်ရဲမှုမျက်ရည်တွေပူပူပေါက်ပေါက်ကျလာပါရဲ့။မနက်လင်းတည်နေအတန်ချဲဆက်မှာအချင်းတန်များကြားနေရတယ်။ရက်ွက်တဲ့ဘာပွဲတွေကျင်းပါနေသည်မသိ။ရဲမှုပတင်းပေါက်ဖွင့်ပြီးစူးစမ်းကြည့်မိရ။ထို့ခါမှာရက်ွက်လူလူနဲ့အမလောင်ဦးရဲရင်တို့တွေ့ဆုံစီယုံမဲဆွယ်ပွဲရှိနေတာတတိယသွားတယ်။တတိပုဂ္ဂလအမလောင်ဦးရဲရင်အတိုင်းဝိုင်းမှလူတွေအတန်ချဲဆက်ဖွင့်ကစီယုံလှုံ့ဆော်နေကြတယ်။စိတ်ဝင်စားမှုရှိလာသည်မို့ရဲမှုမျက်နှာသိရေချိုပြီးမနှက်စာဆော့ဆော့ကိုအဖေနဲ့တူစားလိုက်ပါတယ်။ရဲရင်ကတော့မဲဆွယ်စီယုံပွဲစားနေပြီ။ဒီကောက်မှာပတ်စံအားထားစရာနေရာတောင်မရှိတော့ဘူး။ဒီလိုလူတွေကိုလွတ်တော်တဲ့ပုံပုံတင့်တော်ပါမလား။ဒါမှမဲပေးပိုင်ခွင့်ရှိရလေ။လွတ်တော်တဲ့မရအောင်ဒါတုံးချလို့ရတာပဲ။တခြားပါတီရအမလောင်ကိုမဲပေးရမယ်ဆိုရင်တော့ဒါပေမဲ့တာရေအော်ဒါနဲ့ဆဆော့ကအဖေမောင်းငါနဲ့လက်ဖေးရထော်ဝဲတော့ကသုံးရွှေစင်ကိုတွေ့ခဲ့တယ်။သူလည်းရဲရင်ရဲ့စီယုံရေးအဖွဲ့ဝင်တယောက်ပဲ။ဟာဟုတ်သားပဲ။မနေ့ကပဲတွေ့ဆုံခွင့်တက်ဖို့ဖိတ်စာလာပေးသွားတယ်။သူတွေ့ကျင်နေရကဥရဲ့ရင်ဆိုသူမဟုတ်သုံးရွှေစင်သာဖြစ်တယ်။ထမင်းစပွဲမှာထားပြီးရဲမှုအဝတ်စားလဲလိုက်တယ်။ချစ်သူနဲ့ချိန်တာသည်လူပြိုပေါက်တယောက်လိုရင်းနှီးခုံနေပြန်နေ။အဖေကလမ်းကျင်နေတဲ့အတွက်ကတော့ကရိုက်ထွက်လာခဲ့တာ။လမ်းလျှောက်ဒုက္ခကိုပင်ယူဖို့မိသွားတယ်။တကူးတကပင်မယူချင်တော့သည်မို့အာတင်းပြီးသားလျှောက်ခဲ့ရပါတယ်။ရဲမှုမျောလင့်ထားတဲ့အချိန်ကနောက်နာရီဝက်ကြာမှရောက်လာခဲ့ပါတယ်။တုံးကိုမျက်ချင်မပြတ်ကြည့်နေသည့်ရဲမို့တုံးထံသို့ချက်ချင်းဆိုသလိုရောက်သွားခဲ့တယ်။တုံးဟင်ကိုရဲရောက်နေရကြပြီလား။ပွဲစားကြတဲ့ရောက်နေတာ။တုံးတို့ရဲ့အမလောင်ကြီးကိုလာအားပေးတဲ့အတွက်ကျေးဇူးပါပဲကိုရဲ။ကိုဦးရဲရဲ့ကြောင့်ပြပြဆုံဆုံသိချင်တဲ့တုံးရတယ်ကိုရဲ။တုံးစီစဉ်ပေးမယ်။တ
ตัวงาตัวใหญ่ไว้หนอตามยาแทนพี่ตัวกาอุยเย่เย่อีกูเย่เจ้ยมีมาพี่นะซีอุยเย่คือเสียงมาแทนด้วยเนี่ยอุยเย่เย่กูรันยีตาพิสูจน์ท่าที่สุดต่อมีมาสีบอยสิจ้าสาเรศสังกูว่าสุสานไปเลยเจ้อุยเย่เย่มาสีบอยเขาเจ้าลูกเจ้าลูกยาเลยเจ้าสีเต็มอจิสิชีเลยเอ้ยเต็มอบอกกาที่วันก้าวสามพี่ลมละเจ้าพี่เมลีไปเลยเอ้ยตัวกูเย่ตัวรู้ไม่เป็นยามีพอเฮ้ยเฮ้ยเฮ้ยตัวรู้มาเข้าเบา ก็เส้นทางว่าเอาไหมก็มาบีน้ำมาสังสรรค์ไหมนะกูเย่กูน่าจะไปเส้นทางเอามาเมื่อก็ต้องกระยายนอกเสร็จทั้งขวาตัวต่อตัวอีกอันยิ่งจะเชิดตัวห้องอ่ะจะเห็นเจ้าตั้งยศเลยมีอะไรเจ้ากูตัวเตะที่เชี่ยมูจีเนี่ยมีวันเราเลยเสี่ยมีเสี่ยวีเข้ามาจีด้วยอุยเย่เชี่ยเนี่ยลูกจะสู้ได้ไหมส่วนหนึ่งในใจทุกข์เข้ามาเลยตัวเชี่ยมูเลยยังนี่เลยตัวประตูมาประตูไม่มีใจอยู่ตัวอาอาเตียงอะไรเลย ทุกนี้ท้ากูเป็นเชี่ยมือตบจ้าตัวก้าพี่สุนิทมีอาการน่าสนใจเด็กคุกเข่าถ่ายแดนลูกมาเด็กกี่สาวน้องแล้วว่าเป่าจ้าลูกมาพี่ผู้เอริสิมาไงดีตาก้ามีคนดีกูย้ายในตลาดเวทท่าจ้าเขาเก็บมาไว้จีเอ้ไว้จีเอ้ยจีอะก้าจะรู้หน่อยไหมแล้วว่ามาทรัพย์ผู้เบ้ไปรู้เรื่องอะไรสุดเลยอดใจจังเขมียาดูมาชีบีตาบ้าโอเคใช่จ้าบ้าเขมียาแล้วเราได้มีในยารียาวิสุมาสิมาไงโอจีนามาท้าสุดเพื่อเตมี ลูกสาวอีกทีเดียวลูกสาวสิวิบวกก็เส้นใหญ่สาวเป็นพี่สาวตัวเกเรเชื่อมูอัจฉริยะกูเสียสละด้วยข้อเส้นใจไม่ได้ตัวอนาคตก็ลาเลยตัวจุดเด่นยาวชีในเจมพี่เจ้ายิ่งสามีตัวเลยช่วยกับเวรีพี่ตัวเองอุยเย่เย็นเป็นแม่บัวมาวันที่พี่ในวิพี่เจ้าแต่พอเป่าตัวเองมาจะมีแต่มาจะไปพี่ตัวมาละอนาคตก็ลาวันที่จะบอกก็สิมาเกิดที่คุณเนี่ยปัตตาบีกูจูชาในที่เอฟเชกูตัวเป็นด้วยเกจมา ย่าก้าวกางเกงเอ็มไปอยู่ในจ้าเชื่อมูในมีมาอายาก้าโนลาเกเรอภิยะมันได้สาวสาวจ้าในกูพยายามสั่งเนี่ยดูเลยสมัยก่อนหมอมาหมอยง่าแค่เทท่านี่ต่อเลยเชื่อมูต้องเซียนยิ้มยาชาวด้วยในมีเดตัวอย่างเนี่ยอุยเย่ยังจังก้าเรื่องมูในเดหมอยง่ากูอายาตามมาแค่เมื่อสามในยี่จ้าในมีหน้าผงเสียจียาวต่อเลยคัด racy ก้าวมองเปลี่ยนเวทีมาตรวจสอบมือจ้าในเมื่อวันกันเลยเดียวตีสองเซียนจ้าในยี่สวยจีรอที่นี่ร้านนี้เช่นนี้เลย ไอซิลี่ด้วยสู้ยังตัวก้าเชี่ยมูทำไม่สร้างแกนมาทว่าลายเดตัวยังฟงก้าไอแค่ในเจนเกเรด้วยเอาเธอมาจูฟงในเป็นอุกคนน้อยเองฟงกูฟงก่อนไล่ไปเลยอาจารย์ตัวจะฟงก่อนในตัวเลยกลายมีตัวมั่งชีตะเกียร์รอจะแพ้ด้วยอาจารย์แบบยามีเนติฟงไปไหนอุกคนน้องดูดูจีไทยในเจนตาไอยาเป็นชีตากะนางราจีสอนยานในบ่อนเองก้าวไงใส่จานในตัวเลยขณะจ่าด้วยเนาะ ฟงกวางกูเก้าไก่แดนจ้าลายยาเลยฮัลโหลไปดูว่าเล็กกันยังไอซี่เอตังกูจ้าลายยาเลยจ้ะเชี่ยมูจีเนตตัวมีเดอุล่าฟงกวางกูชิงกุญแจไอ้เชี่ยมูเตปิ้งชามีดอเลยวันตาเปียงเลนเนตูบาสก้ามาเปียงรอเวฟงกวางกูจ้าลายจ้าเลยทุนิกาไอซี่แดงเว่มาเวนพิเควีอัตตาปีมาลูกเขยจังเลยพิเดใส่โชว์ทุยลาลีลงเลชิติจ้าตุยเอ็ดเลมังกา เรื่องที่ขาดเลยสายที่ขาดสายเนี่ยดีเนี่ยมือมือเชี่ยเชี่ยมูแกยามาโนโนเจนั่นอาจจะก้าวตายยังไม่สิบปีอะไรช่วยจังจ้าเลยเชี่ยเซียวเจ้าตายยังไม่เอ็งยาวเชี่ยมูพี่จังกงเซียวกงพี่พี่อะไรเจ้าวันนี้รู้ปอบยาเหตุละอาณาจิลาโรก็มีแต่ยังจ้าด้านในเดมลองเล่าตัวบุตัวมีอะไรกันด้วยไรเต้รู้ดีสุดเลยพี่อะไรแต่เนี่ยอาจจะเจ้าเสียงกังเหรอ คืออุยเย่ยังเลือกกาเลยเหตุละอาสาลูกพี่ลูกยาเลยมองเยี่ยมูซซซซซซตัวเย็นตั้งไหนมาพี่เมย์ไอ้รอดาวดาพาลูกมาเลยพาลูกที่เมย์ก็มีดาวเลยมองเยี่ยมูจะนอนดูยังไงจังอยากได้ทุกคู่กูพี่พี่จะเนี่ยดาวดาพี่ว่ามองเยี่ยมูจะนอนอุกุนอนยังตาไอ้เสรีกูกีดาเต็มไปดวงตาดูยังไงไอ้เสรีเล็กกูกันจีรอตัวมองในเด็กยังกาเลยมีหลังตัวกูจะนอนมีอะไรอยากได้ดูที่อยากจะเข้าไอ้เสรีกูกันจีพี่เนาะ ปัทมามีนาเนี่ยมาดูเราไว้จะนอนปั๊มมีนาเราบุเอ็มยังที่เป็นเมียเนี่ยเลยเอ็มมาทุ่งชาเลยพยองเลยเลยด้วยยาเลยเท่าจ้าอุกคนเอาก้าตัวใหญ่ตาพยองเบี้ยวมือเจเจเน่เจ้าวุ้มพยองเบี้ยวจะนอนอะไรเอ็มมาจะนอนปัทมามีนาตลอดไอซิลี่มาตีเราบุตัวได้เช่นนี้ตีเลยเท่าจ้ามองเห็นมุกพยองเลยยาสวยเนาะมองเห็นมัวอนาคตกูจะมีที่ไหนอย่างเนี่ยมาเก่าอนาคตกูว่าพยองเลยไปไหนเนี่ยตัวเช่นนี้บี เท่าจ้าจะนอนอนาคตกูพยองเลยไหนแค่บาร์เลยเท่าจ้าจะนอนไม่ได้มีกังกูพี่เต๋อบุเนาะปลาเล่าเต้นเลยเท่าจ้าที่รู้แต่เต้นตลับจ้าบ้า
อีบ้าก็อีบ้ามองเห็นมุมมีอะไรก็ทักทายพี่บ้าไหมแล้วเที่ยวกันท่าต่อพอเป็นกูขโมยเดินไล่ทักทายลูรีเอตัยกูเกิดยังไงเสียงดีอ่ะพี่เดือดลูดารีเอตัยกูกักไว้ยังไหมจันดีอ่ะพี่เชื่อไหมหนูเลยบ่ทักทายทักทายมาแล้วลูรีกูตีเสียงไหมวิ่งยังยืดสุดเลยลูกูแต่ตาเลยไปจะช้าวิ่งเสียงแล้วไม่ชีรอบุมองเห็นมั้งทักไปไหมที่เกิดจากกูรอจะนอนมาเล่าสอนไหนบุมองเห็นมั้งจะนอนเล่าไหมทักทาย เจ้าตาเยี่ยมแต่จ้าเส้นสายไปมาถ้าเจอเจ้าตามาตั้งแต่ไรชีเลยพี่ยังเล็กๆเลยก็ตั้งแต่เกิดตั้งแต่เลยหลังเสียมชีวแต่มีตาลงยังแต่กูก้าวเข้าไปจ้วยสวยเนาะที่ตั้งแต่กูเจ้าทบไปแม่มองยังมูพิสตูดแล้วเนี่ยจิตเก่งอ่ะเจ้าตาเยี่ยมเสียมกูทบไปเลยเด้ตั้งแต่กูติดชาติงาเจ้าตาเยี่ยมกูน่าเสียยิ่งเปล่าแค่ไรปาร์เลยอุ้ยยังเจ้าสงสารจีรอปกูยังในจังตียาวิเสียมกูปกูตัวไรต่อเลย ก้าวมาเส้นตีนี้อุยยังยังจังสงสารเนี่ยก้าเสียก้าซาอุยยังยังจังโกตีนี่เลยทุกสายการเนี่ยเป็นอุยยังยังเสียตัวทลายกันเลยทีนี้เรามาก้าพาแค่นั้นเลยแต่ก็ตัวสิบพันเวรีบยาปีนี้ทอแปมบุฟองเดชเลยทักพูดไม่จางเลยเสียตัวปกติละมาหัวบุญยาแต่นายกำลังเป็นลูนี่ละที่รู้ว่ายามาบอกเสียเออแต่เขาจะไปต้องเลี้ยงเสียใจสามีอุยยังยังอีหลักกว่ากูไม่มีนายดูริการอ่ะช่องท้าที่ตัวเหี้ยกูตามเมียนใจยาเลย เช่นชาวอาจารย์กายอันนั้นเจเลยสิ่งเหล่านี้ลูกบ้านกูอันนั้นกูวินิเลมีตัวมาอัตโนมัติพี่ใหญ่ประตูมายองจีจะมามหาดอเชี่ยมูอัตานยังในไล่ไปเลยอุยยังยังสร้างลูกท่าดีสร้างองค์ชีอาตุสกัดที่พี่พี่ในยองหลังเกเรสิ่งเกี่ยวกับมีกุญแจพลาสติกเขาเรียกท่าดีสกัดพี่เสียมีคือกุเลยจุยยาเลยอาเคนเจอันนี้ท่ารู้กูกูเยี่ยมูเลี้ยงหลังเกะแค่ปีเสียมีในอันนี้จอเอ็งจะลองอี เป็นแรงจ้าด้วยในยาชูไลเดซีซีก้ามเฮาต่อเลยลูเรียงสู้ยองสู้เช่นเอกบีช่วยกันดูตาชาวเน็ตในจ้าตีชีวีตัวนู้นเลี้ยงยาโกเอเยี่ยมยามาดูยาเดแต่ไม่จางเกม้าได้บังเด็กกาเพียร์ยาเช่นทุกเรื่องเลยในลูเรฟังกูสิทักกาพี่สาวเสียตัวในจ้าเลยบุบยาบุบังเลยเรเพจูเรตลาดตัวมียาช่วยกันไล่ยิ่งเจมีกันเลี้ยมียาเพียงเส้นชูพี่ในจ้าดูยาเลยเชี่ยมูต้องหัวใจมีเลย อุยยังยังเนี่ยอะไรไม่รู้นามะกูยังดอรี่ทุนามาเราต้องอ่ะกลิ้งจิลี่ในตัวยาเลยต้องอ่ะตัวเหตุเอาเชียงกุ้งไปชิบูทารีต้องจะอายุยาวในเซนอุยยังเชนเนี่ยมีโอกาสมีก็สิ่งที่อาศัยอยู่ในวิญญาณที่ชูในใจติโก้ดูแลยาเลยจ้ะเชียงกุ้งมากรีบยาวตัวเลยเอพี่มาจะอยากเชื่อมีลาใจติบริเตนเนี่ยเพื่อช่วยพี่ไปพอลงโลกเจมีไม่งั้นลืมยาเลยเอเนียมีพี่ในใจเลย เชื่อมูเลยช่วยสโลเนวีอะไรแค่ยามีไม่สนใจเชื่อมูกูซะตีมีจะมาพูดยาตีเชื่อมูกะจะวันอยู่ตั้งแต่พี่ยามีอุยยังยังอามาสิกาพี่จ้าเจมพี่เดจ้าเจ้าจ้าเต็มข้อเจ้าอุยยังมูใส่ปังพี่ลายยาวเลยมีบ้าพี่ดูมีอะไรกันยามทีนี้ที่เชื่อมาปกุมอยู่กันมีบ้ามีอะไรจ้ะจะมาอีสังเชื่อมูกูจะต้องเดินยามาป่าวเองกูยิ่งกูยากเกินเลยจ้ะจะนอนได้ไม่ติดในทางอาญาพี่ปาร์เลย ปกูเนี่ยยังงงสุดละนายขันตาตาไม่ชีเลยปกูว่าปีตุเรียงกูมาเอาตัวเราเดือดตุเรียชิตโลโฮมานี่เดือดสวยมือตาสั่งเลยชิมาพอตุเรียงฟงเลยพี่เบียร์จะเช็ดเสบียงตีปีไรปะเชียงกูมาอุยยังงูมันไม่ไปจับบ้าโลแล้วเข้าแต่เลยให้ถอยลายเชียงมูไม่ยอมยอมลายไปอุยยังงูมันไม่ไปมีบ้าปีตุเรียงพับยันลงมาเลยตีจาระกะข้าไม่จำไม่สั่งเชียงมูไปว่ายาเสียไหมปีตุเรียงสิกะตั้งท่าเล่เลยอากงพี่เบียร์ไหม แต่เจ้านายงานเรื่อยๆมีดาวบุฮิวลงมาปีสองสามลูกแต่งานในปีเด็กกะลีได้สุยากะเท่าแปนจีปีเอาไหมในชั้นลูกสุยายเอ็มยังงูเรื่อยๆวันนั้นหนูเย่แปนสาวเทมาเวตินดอตลูกเทตุนปีเดแล้วเข้าแต่หนูจามาอุยยังยังไม่น่าจีกะเพียงพี่พี่เน่แบบจีนายมาซีนายอ่ะแล้วเข้าดีดีเน่จ้าเลยจ้าอุยยังยังจะก้ามาเปียวไหนไหมแต่แตงใส่อ่างสังเลียดีเลยเก๋จะลาบีจังตัวจี เชี่ยมูใส่เทียจังไว้แต่เห็นสาวพักก็ติดชาเชิงบีมาอุยยังงูลำเชลัยไปเลยจังตัวรอตะโกจิโอมาทีเว่ไม่ก้มยอดติดของกูที่มันตัวเลยเชี่ยมูเย็บปิดชะกูทัดเชนเลยฮะโฮมาโฮมาตั้งแต่มาอุยยังยังปิดดูเพียรเดอมุยยาจังลูกอเมียกาจิกาเชี่ยมูแทงยาวตัวเลยเฮ้กูเย่ตัวแทนมาแทนจังอุยยังยังอายังกาตั้งสี่จังยาวตัวเลยเช็ดเจ๊สตัวลูกเป็นประตูมาเทมันมาทาติเลวยากูอุยยังยังละลายเจ ก็เลยอุปสรรคต้องอย่าเลยเทมากันเลยอุยยังงาอาจารย์อาตมาลูกอยู่กา
ကလေးနဲ့မိန်ကုံးခေါင်နဲ့လွတ်နေသည်သူ့ကိုခန္ဓာအပေါ်ပိုင်းအားတတိလလောကွဲထားလိုက်တယ်ထို့လို့ရကြောင်းရဲမှုတာမကမြင်တွေ့ရသူအားလုံးထိတ်လန့်အံ့ဩကြရတယ်တတိတော်များကလည်းထို့လို့ရတွေကိုတစ်ဖြက်ဖြက်နဲ့အမိယာမှတ်တမ်းတင်ကြတယ်မလောက်ပါနဲ့ကျမရဲ့တော်မလောက်ပါနဲ့ကလေးကိုမှန်သွားပြီဆိုရင်ရဲမှုဘာလို့ရမှန်းမသိခင်ပဲသုံးရက်လက်ထဲသူကလေးပြန်ရောက်သွားတယ်ပြစ်ကွင်းရှင်းသွားပြီဖြစ်၍ဥယျာဉ်ရင်တန်းလမ်းချိန်ကပြင့်မိအပြုလုံးကြော်ကြီးရဲများဝိုင်းပြစ်လိုက်တော့ဂျေဆန်ကရဲမှု၏ခြေခွင်ကိုဖောက်ထွင်းသွားကအိနေရန်ကိုပင်သွားထိမှန်လေတယ်ရဲမှုလဲကျသွားလေပြီတနက်တန်တွေကြောင့်ကြီးနေသောပရိသတ်လည်းအထိတ်တလန့်ထွက်ပြေးကောင်းကြတယ်လုံးကြော်ကြီးရဲများကရဲမှုကိုတနက်တွေနဲ့ဝိုင်းချိန်ထားကြတယ်ရဲမှုမှာတနက်တန်ရကြောင်အသက်ငွေ့ငွေလေးသာကျန်တော်တယ်ထို့စဉ်ဥယျာဉ်ရင်ရဲမှုနာရောက်လာကလက်သေးဖြစ်ထိုးလေတယ်ရဲမှုအင်ကြီးစားကိုဆွဲရင်ဒေါသတကြီးဖြစ်ခွေးမသာမင်းရဘရားကောင်းလဲမင်းကိုဘသူလွှတ်လိုက်တာလဲအင်ကြီးစားစုပ်ကန်ထားသောဥယျာဉ်ရင်လက်ကိုမရှိမရှိမဲ့ခွန်အားလေးဖြင့်ရဲမှုစုပ်ကန်လိုက်ရာရဲမှုရဲ့အာယုံနဲ့မြင်ကွင်းတို့ဖြတ်ခနဲ့ပေါ်လာတယ်။ကြာနေရောင်းသူတွေရဲ့ပဆက်ဖြားနိုင်ဥယျာဉ်ရင်နမီကအေးပန်းစားလာတယ်။လာသားလေးကိုကာကွယ်လုပ်ပြီးကိုယ့်တက်ကိုကာကွယ်ခဲ့တဲ့အမတ်လောင်းဥယျာဉ်ရင်ရဲ့လောက်ရဲ့အလားလားမရှိတော့ဘူးဥယျာဉ်ရင်ထို့ဖြစ်ပြတဲ့ရဲမိုးဆိုတဲ့အကြာမြင်ရပုဂ္ဂိုလ်ကဘာကြောင့်အမတ်လောင်းကိုလှုပ်ကြံဖို့ကြိုးစားရတာလဲထို့မြင်ခွင့်အပြီးတွင်တော့စပွဲကောင်ပူလေးတစ်ခုပေါ်တွင်တနက်တလိုက်ကိုတွေ့ရပြီထို့တနက်ဘေးတွင်တော့တောက်လက်စားအရက်ခွက်နဲ့အရက်ပလင်ပြီးတော့ဆေးလိပ်ပြာခွက်တနက်အောက်တွင်တော့ဒုရိယနေဝန်ကောင်းစင်နဲ့ဂျာနယ်ဆောင်ကိုတွေ့ရပါတယ်ထို့စဉ်လက်တစ်ဖက်ကဂျာနယ်ပေါ်မှတနက်ကိုလှမ်းယူလိုက်တာဤတွင်တော့ကြောင်နေမျက်နှာဆောင်ကိုထင်ထင်ရှားရှားမြင်ရလေတယ်။ရဲရဲပေစွာဆိုသောခေါင်းစဉ်စသာဖြင့်ကလေးကိုကာကွယ်ယူနေသောရဲရဲပုံဖြစ်တယ်။လက်တစ်ဖက်ကလည်းဆေးလိပ်ပြခွက်ထဲသို့ဆေးလိပ်ကိုထိုးချေလိုက်ပြီးတနက်ကင်ထားသောတခြားလက်တစ်ဖက်ကပြောင်းဝါကိုမိတ်ဆေးတင်၍ထောက်လိုက်တယ်။ထို့သူမှဥယျာဉ်ဖြစ်နေတယ်။ဥယျာဉ်ဘာကူးမှစဉ်းစားမနေတော့ပဲတနက်မောင်းကလေးကိုဆွဲချလိုက်ပါရဲ့။ကျေလောင်သောမြည်တန်ချင်းနဲ့သူဂျာနေသူသွေးတွေဖြန်းကနေအလွင်ဆန်လာတယ်။ရင်မူပြင်းပြင်းထန်ထန်တနက်တရားကိုခန်းစားနေရတော့လေ။ထုံမြင့်ကွင်းကိုမြင့်အပြီးတွင်ဥယျာဉ်ရင်ကိုပြုံးကကျင်းနေမိတဲ့ပါဇက်မှလည်းစကလုံးတို့အာယူရင်အာလုံးပြီးဆုံးသွားပြီ။ဥယျာဉ်ရင်ကြောင်အသွားကရင်မုတ်ကိုကျင်းနေမိတယ်။ခင်ဗျာအဆုံးသက်တက်သွားပြီ။ဆွဲထားသောအင်ဂျီစာကိုလှုပ်ချလိုက်ပါတယ်။ပြီးမှသူ့ရဲ့တပည့်တွေပဲလိုက်ကတတိယတွေပဲရောက်ကုန်ပြီလေ။သူတို့တပုံတွေတွေ့သွားကြပြီသူတို့အမြန်ကြအမြန်တားကြတပည့်တွေမှလည်းဥယျာဉ်ရဲ့လောက်ရက်တွေပေါ့အမြင်မကြည်လင်ကြတော့သူတွေမရှိတော့ဘူးဥယျာဉ်ခွေးမှသာတွေတကောင်မှအတော့မကြဘူးငါကိုယ်တိုင်လိုက်ရှာမယ်ပြပြဆွဆွနဲ့ဥယျာဉ်စိတ်မြင့်ထက်မှပြေးဆင်းသွားတော့တယ်ယောက်ျားဖြစ်သူရောက်လာ၍ကလေးကိုသူ့ရဲ့လက်ထဲပေးကသုံးရဲမှုစီပြေးလာခဲ့တယ်ရဲမှုကိုပွေ့ချည်ရင်ကိုယ်ရဘာကြောင့်ဒီလိုလုပ်ရတာလဲသုံးရဲ့ရင်ခွင်ထဲမှာပင်ရဲမှုရဲ့မျက်ရည်တွေစီးကျလာခဲ့ပါတယ်။နှုတ်ဆက်ခဲ့ပါတယ်သုံး။ရဲမှုအတွက်နောက်ဆုံးစကားလေးပဲလေ။သုံးမှာဝမ်းနဲ့ပလန်နဲ့ရဲမှုကိုတင်းကျပ်စွာဖတ်ထားရင်ကိုရဲ့သုံးအရင်ချစ်ခဲ့ပါတယ်။သုံးရဲ့အဆုံးနဲ့ကြေကွဲစွာပြောလိုက်တော့စကားအတန်လေးကိုတော့ရဲမှုကြားလိုက်မိမဟုတ်တော့။ပရိသတ်များခုနားဆင်ကြရတာကတော့စာရေးသူဒီဝတာရေးသားထားတဲ့နမိတ်ဆိုတဲ့ဇလံလေးပါရှင်ဒီဒီရဲ့တင်ဆက်မှုတွေကိုနားဆင်အားပေးကြတဲ့ဒုတိယအချိန်တိုင်းကိုကျေးဇူးထူးပဲတင်ရှိပါတယ်ရှင်